ܫܠܡܐ ܘܚܘܒܐ ܘܐܝܩܪܐ ܥܡ ܟܠܘܟܘܢ ܚܙܝܢ̈ܐ ܡܝܩܪ̈ܐ ܒܟܠ ܕܘܟܐ ܕܝܬܘܢ. ܘܐܗܐ ܚܠܩܬܐ ܚܕܬܐ ܡܢ ܚܘܪܙܢ ܫܒܘܥܝܐ ܣܘܕܐ ܕܩܢܝܐ، ܐܢܐ ܘܕܝܢ، بمعنى ܣܘܕܐ ܕܩܠܡܐ، حديث القلم. ܟܕ ܓܘ ܟܠ ܚܕܐ ܚܠܩܬܐ ܡܓܒܚ ܚܕ ܟܬܒܐ ܓܘ ܚܕ ܚܩܠܐ ܝܢ ܓܓܠܐ ܦܪܝܫܐ، ܘܡܐܪܚܢܚ ܝܢ ܡܣܩܒܠܚ ܟܬܘܒܐ ܐܘ ܣܝܘܡܐ ܕܐܗܐ ܟܬܒܐ ܩܐ ܡܢܗܪܬܐ ܒܘܬ ܚܒܝܫܬ̈ܐ ܘܕܝܠܝܬ̈ܐ، مضامينه وتفاصيله. ܟܬܒܐ ܕܩܡ ܓܒܚ ܠܗ ܩܐ ܚܠܩܬܐ ܕܐܕܝܘܡ ܝܠܗ ܐܗܐ ܕܒܚܙܝܐ ܝܬܘܢ. ܐܣܝܪܐ ܝܠܗ ܒܚܩܠܐ ܕܗܝܡܢܘܬܐ ܘܬܘܕܝܬܐ. ܣܪܢܐ، محور ܕܝܗ ܝܠܗ ܐܘܢܓܠܝܘܢ ܩܕܝܫܐ، الإنجيل المقدس. ܫܡܐ ܕܟܬܒܐ ܝܠܗ The Gospel of Mark in the Syriac Heraclean Version. إنجيل مرقس أو بشارة مرقس بالترجمة السريانية الحرقلية. ܘܗܕܝܐ ܓܘ ܚܒܝܫܬܐ ܕܚܠܩܬܐ ܒܚܙܚ ܣܘܟܠܐ، ܡܥܢܝܐ ܕܐܗܐ ܫܡܐ ܘܡܘܕܝ ܝܠܗ ܩܨܬܐ ܕܐܗܐ ܟܬܒܐ، ܟܕ ܟܬܘܒܐ ܘܣܝܘܡܐ ܕܝܗ ܝܠܗ ܐܪܚܐ ܕܚܠܩܬܢ ܕܐܕܝܘܡ ܝܘܡܐ. ܬܝܡܘܢ ܡܢܝ ܕܡܩܒܠܚ ܒܟܠ ܒܫܝܢܐ ܘܐܝܩܪܐ ܠܐܗܐ ܐܪܚܐ ܡܝܩܪܐ، ܗܘ ܕܝܠܗ ܡܩܠܣܐ ܐܘܐ ܠܐܢܒܐ دكتور سامر ܣܒܪܝܫܘܥ، ܪܫܐ ܓܘܢܝܐ، الرئيس العام ܕܪܒܢܘܬܐ ܐܢܛܘܢܝܬܐ ܗܪܡܘܙܝܬܐ ܟܠܕܝܬܐ، للرهبانية الأنطونية الهرمزية الكلدانية. ܒܟܠ ܐܝܩܪܐ ܐܒܘܢܐ ܡܝܩܪܐ ܡܩܒܠܚ ܠܘܟ ܒܫܝܢܐ ܓܘ ܕܐܗܐ ܚܠܩܬܐ ܡܢ ܚܘܪܙܐ ܣܘܕܐ ܕܩܢܝܐ، ܝܘܬ ܐܪܚܐ ܥܙܝܙܐ ܘܡܝܩܪܐ. ܒܫܝܢܐ ܓܘܟ ܪܒܝ ܫܠܝܡܘܢ ܘܒܫܝܢܐ ܒܟܠܝܗܝ ܚܙܝܢ̈ܢ ܚܒܝܒ̈ܐ، ܘܒܣܝܡܐ ܪܒܐ ܕܟܡ ܩܪܘܬܘܢ ܐܕܝܘܡ ܝܘܡܐ ܕܗܘܢ ܡܢܘܟܘܢ ܒܐܕܝ ܚܠܩܬܐ. ܐܝܩܪܐ ܛܠܢ ܝܠܗ ܪܒܝ ܡܝܩܪܐ، ܘܐܗܐ ܣܪܢܐ ܕܚܠܩܬܐ ܕܐܕܝܘܡ ܝܠܗ ܚܕ ܣܪܢܐ ܦܪܝܫܐ ܒܫܪܪܐ. ܝܗܒܬ ܠܝ ܦܣܣܐ ܚܕ ܡܢܕܝ ܟܪܝܐ ܡܢܗܪܢ ܩܐ ܚܙܝܢ̈ܐ ܡܝܩܪ̈ܐ، ܐܝܟ ܕܐܡܝܪܝ ܩܐ ܡܝܩܪܘܬܘܟܘܢ ܚܙܝܢ̈ܐ ܡܝܩܪ̈ܐ، ܐܘܐ ܟܬܒܐ ܝܠܗ ܒܠܫܢܐ ܐܢܓܠܣܢܝܐ، ܝܠܗ ܟܠܗ ܒܠܫܢܐ ܐܢܓܠܣܢܝܐ، ܐܝܢܐ ܐܝܬܢ ܓܘܗ ܚܕ ܣܗܡܐ ܝܠܗ ܒܠܫܢܢ ܝܡܝܐ ܕܣܘܪܬ، ܘܐܘܐ ܣܗܡܐ ܝܠܗ ܪܒܐ ܐܢܢܩܝܐ، ܝܠܗ جوهرة ܕܐܗܐ ܟܬܒܐ ܕܐܟܝ ܕܡܦܘܪܡܐ ܠܝ ܡܢ ܐܒܘܢܐ الدكتور، ܘܟܕ ܡܢܗܪܐ ܛܠܢ ܓܘ ܕܐܝܐ ܚܠܩܬܐ. ܘܒܫܪܫܐ، بالأصل، ܐܗܐ ܟܬܒܐ ܝܗܘܐ ܐܓܪܬܐ ܝܢ ܒܘܨܝܐ ܝܢ أطروحة الدكتوراه ܕܐܪܚܢ ܡܝܩܪܐ الأب الدكتور سامر ܣܒܪܝܫܘܥ، ܟܕ ܕܪܝܫܐ ܝܠܗ ܝܢ ܥܒܝܕܐ ܝܠܗ مناقشة ܕܐܗܐ أطروحة ܒܫܢܬܐ 2014، ܕܐܟܝ ܕܚܙܚ ܒܬܪ ܩܠܝܠ ܓܘ ܚܒܝܫܬܐ ܘܕܝܠܝܬܐ ܕܐܗܐ ܚܠܩܬܐ. ܐܝܟ ܕܒܚܙܝܐ ܝܬܘܢ ܝܠܗ ܡܢ ܓܘܫܡܐ ܡܨܥܝܐ، من الحجم المتوسط، ܒܗܘܝܐ ܝܠܗ ܓܘ ܩܘܪܒܐ ܕ198 ܦܬܘܬ̈ܐ. ܪܒܝ ܥܙܝܙܐ، جهة الإصدار ܕܐܗܐ ܟܬܒܐ ܡܐ ܝܗܘܐ؟ ܟܡ ܦܪܣܝ ܠܗ ܛܠܝ ܓܘ ܕܟܠܢܝܬܐ ܕܩܪܐ ܠܝ ܒܓܘܗ، ܕܒܒܘ̈ܬܐ ܝܫܘܥܝ̈ܐ ܒܓܘ ܕܪܘܡܝܐ. ܐܝܬ ܠܗ ܟܒܝܪܐ ܫܫܠܬܐ ܕܟܬܒܢ̈ܐ ܕܟܦܪܣܝ ܠܗ ܠܬܡܐ. ܦܐ ܐܕܝ ܟܬܒܐ ܦܝܫ ܠܗ ܦܪܝܣܐ ܒܓܘ ܕܒܝܒܠܝܐ ܕܐܘܪܝܢܬܠܝܐ، ܟܬܒܐ ܩܕܝܫܐ ܘܡܕܢܚܐ، ܡܕܢܚܐ ܡܨܥܝܐ. ܫܩܠ ܠܗ ܪܩܡܐ ܕ52 ܒܓܘ ܕܐܢܝ ܦܪܣܝܬܐ. ܪܒܐ ܨܦܝܝ ܪܒܝ. ܡܕܢ، إذن ܐܘܐ ܟܬܒܐ ܝܠܗ ܚܙܝܢ̈ܐ ܡܝܩܪ̈ܐ ܟܪܘܙܘܬܐ ܕܡܪܩܘܣ ܒܐܨܚܬܐ ܣܘܪܝܝܬܐ ܗܪܩܠܝܬܐ. بشارة مرقس بالنسخة السريانية الحرقلية ܩܪܚ ܠܗ، نسبة إلى اسم شخص معين، ܕܐܗܢ ܒܚܙܚ ܠܗ ܓܘ ܕܝܠܝܬܐ، تفاصيل. ܘܐܝܟ ܕܚܙܐ ܠܘܟ ܐܒܘܢܐ العزيز، ܐܢܐ ܚܕ ܡܢܗܪܬܐ ܟܪܝܬܐ ܝܗܒܠܝ ܩܐ ܚܙܝܢ̈ܐ ܡܝܩܪ̈ܐ، ܩܕܡ ܕܥܒܪܚ ܒܚܕܟܡܐ ܕܝܠܝܬܐ ܕܟܬܒܐ ܝܢ ܪܒܢܘܬܐ، ܘܐܝܟ ܕܝܠܗ ܗܘܝܐ، ܝܥܢܝ، سياق ܐܡܪܚ ܕܐܗܐ ܚܘܪܙܐ، ܐܦܢ ܡܝܩܪܘܬܘܟ ܝܘܬ ܚܕ ܦܪܨܘܦܐ ܡܝܩܪܐ ܘܝܕܝܥܐ ܓܘ ܡܨܥܬ ܕܥܡܢ، ܥܠ ܫܘܝܐ ܥܝܪܩܝܐ، ܐܝܢܐ ܣܢܝܩܬܐ ܝܠܗ ܚܕ ܡܢܗܪܬܐ ܒܘܬ ܫܪܒܐ ܕܚܝܘܬܐ ܕܡܩܠܣܘܬܘܟ، يعني السيرة الحياتية، ܡܨܚ ܐܡܪܚ الكهنوتية والعلمية، ܐܢ ܙܚܡܬ ܠܐ ܗܘܝܐ. ܒܣܝܡܐ، ܐܘܟܝ. ܫܡܝ ܡܘܚܕܝܕܘܬܢ ܐܒܐ ܣܡܪ ܣܒܪܝܫܘܥ ܝܘܚܢܐ ܕܝܪܝܐ. ܒܣܝܡܐ. ܒܫܢܬܐ ܕ1994 ܥܒܪ ܗܘܐ ܠܝ ܠܕܝܪܐ. ܐܢܐ ܗܘܐ ܠܝ ܒܫܢܬܐ ܕ1908، ܘܒ94 ܥܒܪ ܗܘܐ ܠܝ ܠܕܝܪܐ ܕܡܪܝ ܓܝܘܪܓܝܣ ܓܘ ܡܘܨܠ، ܓܘ ܚܕ ܡܕܪܫܬܐ ܫܠܝܚܝܬܐ ܗܘܐ. ܡܬܡܡ ܠܝ ܩܪܝܢܐ ܕܝܝ ܩܕܡܝܐ، ܘܡܫܪܐ ܠܝ ܚܝ̈ܐ ܕܪܒܢܘܬܐ ܒܫܢܬܐ ܕ1998 ܓܘ ܕܝܪܐ ܕܪܒܢ̈ܐ ܓܘ ܕܘܪܐ ܒܒܓܕܕ. ܘܬܡܡ ܠܝ ܩܪܝܢܐ ܕܦܝܠܣܘܦܘܬܐ ܘܬܐܘܠܘܓܝܐ ܘܬܘܪܓܡܐ ܒܝܬ ܨܘܒܐ ܕܒܓܕܕ. ܘܬܡܐ ܘܗܕܟ ܟܐ ܟܡ ܣܝܡܝ ܠܝ ܟܗܢܐ ܒܫܢܬܐ ܕ2006، ܘܗܪ ܒܗܝ ܫܢܬܐ ܪܒܢܘܬܐ ܕܝܝ، ܪܒܢܘܬܐ ܐܢܛܘܢܝܬܐ ܗܘܪܡܙܕܝܬܐ ܟܠܕܝܬܐ، ܟܡ ܫܕܪܝ ܠܝ ܬܐ ܩܪܝܢܐ ܠܕܪܘܡܝܐ، ܒܬܪ ܕܟܗܢܘܬܐ بنفس ܓܘ ܫܢܬܐ. ܡܕܝܢܬܐ ܕܪܘܡܐ. نعم، ܒܪܘܡܝܐ. ܡܫܪܐ ܗܘܐ ܠܝ ܬܡܐ ܥܒܕ ܗܘܐ ܠܝ ماجستير، ܘܒܬܪ ܕܐܝܟ ܥܒܕ ܗܘܐ ܠܝ ܚܕ دبلوم عالي، دراسات ما بعد التخصص. ܐܢܝ ܩܪܝܢܐ ܕܐܠ ܕܣܪܝܛܬܐ ܘܒܝܬ ܐܪ̈ܟܐ ܓܘ ܕفاتيكان. ܫܓܝܪ ܡܢ ܩܪܝܢܐ ܕܝܝ ܐܠ ܕܟܬܒܐ ܩܕܝܫܐ، ܒܦܪܝܫܘܬܐ ܐܠ ܕܠܫܢܐ ܕܟܬܒܐ ܩܕܝܫܐ. ܠܫܢܐ ܥܬܝܩܐ ܕܟܬܒܐ ܩܕܝܫܐ، ܒܦܪܝܫܘܬܐ ܠܫܢܐ ܣܘܪܝܝܐ. ܒܬܪ ܗܕܟ ܒܫܢܬܐ ܕ2014 ܦܪܩ ܠܝ دكتوراه ܕܝܝ، ܘܥܒܕ ܗܘܐ ܠܢ ܕܘܪܫܐ ܕܝܗ ܥܡ ܕܐܢܝ ܡܠܦܢ̈ܐ ܝܫܘܥܝ̈ܐ ܡܗܝܪ̈ܐ ܓܘ ܟܬܒܐ ܩܕܝܫܐ ܘܠܫܢܐ ܥܬܝܩܐ ܕܡܕܢܚܐ. ܘܬܡܡ ܠܝ ܩܪܝܢܝ، ܘܫܢܬܐ ܕ2014 ܟܠܢ ܝܕܥܚ ܡܐ ܒܪܐ ܗܘܐ ܠܗ ܒܐܬܪܐ ܕܝܡܐ، ܘܕܥܪܝ. ܡܫܩ ܠܗ ܡܪܝܪܐ ܕܪܗܝܒܘܬܐ. ܡܢܕܝ ܕܒܪܐ ܠܗ، ܟܡ ܡܪܐ ܠܗ ܠܒܢ ܘܟܡ ܡܦܠܛܝ ܠܢ ܡܢ ܒܬ̈ܐ ܕܝܢ، ܡܢ ܕܝܪ̈ܬܐ ܕܝܢ، ܗܪ ܒܗܝ ܫܢܬܐ ܕܥܪ ܗܘܐ ܠܝ ܠܐܬܪܐ. ܚܕܐ ܫܢܬܐ ܡܪܝܪܬܐ ܗܘܐ، لكن كبيرة ܒܣܡܬܐ ܗܘܐ. أنه ܐܚܢܝ ܟܒܥܚ ܝܗܒܚ ܕܡܐ ܚܕܬܐ، ܚܝܠܐ ܚܕܬܐ ܬܐ ܚܘܕܬܐ ܬܐ ܥܡܐ ܕܝܢ، ܐܢ ܒܚܩܠܐ ܕܗܝܡܢܘܬܐ، ܐܢ ܒܚܩܠܐ ܕܘܠܐ ܕܠܒܐ ܕܝܘܚ ܐܚܢܝ ܦܝܫܐ ܓܘ ܐܬܪܐ ܕܝܢ. ܫܒܩ ܠܢ ܡܥܪܒܐ ܘܐܬܐ ܠܢ ܠܐܟܐ، ܡܢ ܕܐܚܘܢܘ̈ܬܢ ܪ̈ܒܢܐ ܡܢ ܟܠܝܗܝ ܐܢܫ̈ܐ، ܡܫܪܐ ܠܢ ܕܦܠܚܚ ܡܢ ܒܝܪܫ، ܗܡ ܠܐ ܝܘܚ ܒܕܝܪ̈ܬܐ ܕܝܢ ܐܨܠܝ̈ܐ ܕܝܘܚ ܒܓܘܝܗܝ، ܐܬܐ ܠܢ ܠܐܪܒܝܠ ܘܡܫܪܐ ܠܢ، ܡܬܡܡ ܠܢ ܚܝ̈ܐ ܕܪܒܢܘܬܐ ܠܐܟܐ، ܒܢܐ ܠܢ ܕܝܪܐ ܚܕܬܐ، ܦܬܚ ܠܢ ܡܢܬܐ ܕܠܫܢܐ ܣܘܪܝܝܐ، ܦܠܚ ܠܢ ܒܓܘܗ، ܘܟܡ ܓܒܝ ܠܝ ܪܫܐ ܓܘܢܝܐ ܠܪܒܢܘܬܐ ܕܝܝ، ܘܐܕܝܘܡ ܝܘܡܐ ܝܘܚ ܒܦܠܚܐ ܒܡܠܦܢܘܬܐ، ܝܘܚ ܡܠܘܦܐ ܘܡܩܪܘܝܐ ܠܫܢܐ ܣܘܪܝܝܐ، ܘܒܢܛܪܐ ܕܝܪܐ ܕܝܢ ܘܦܠܚܐ ܠܬܨܪܝܛܬܐ ܕܐܝܬܠܢ، ܕܟܡ ܓܡܥܚ ܠܗ ܡܢ ܟܠܝܗܝ ܕܝܪ̈ܬܐ ܒܚܕ ܕܘܟܬܐ ܦܪܝܫܬܐ ܬܐ ܢܛܪܬܐ ܕܨܪܝܛܬܐ ܕܐܝܬܠܢ ܘܡܚܫܘܚ ܠܗܝ ܘܠܐ ܠܗܝ ܬܐ ܝܠܘܦ̈ܐ ܘܡܠܦܢ̈ܐ ܕܐܬܝ ܘܫܩܠܝ ܡܢܝܗܝ ܝܘܬܪܢܐ. ܪܒܐ ܨܦܝܝ ܪܒܝ، ܚܘܠܡܢܐ ܛܒܐ ܘܚܝܪܝܟܐ ܩܐ ܙܘܕܐ ܡܩܪܒܬܐ ܕܚܠܡܬ ܘܬܫܡܫܬܐ ܓܘ ܟܠܗ ܚܩܠܐ ܐܢ ܥܕܬܢܝܐ ܐܢ ܝܘܠܦܢܝܐ. ܪܒܝ دكتور سامر، ܥܠ ܫܘܝܐ ܦܪܨܘܦܝܐ، على الصعيد الشخصي، ܡܘܕܟܪܘܟ ܕܝܪܐ ܓܘ ܕܘܪܐ، ܘܐܢܐ ܝܘܢ ܡܢ ܒܢܘܢ̈ܐ ܕܕܘܪܐ، ܟܬܚܪܢ ܝܗܘܐ ܠܓܕܐ ܓܘܢܝܐ على الشارع العام، ܩܪܝܒܐ ܡܢ ܡܕܪܫܬܐ ܕإعدادية النهضة. ܫܘܪܝܐ ܕ90، ܝܥܢܝ ܐܦ ܐܢܐ ܡܫܘܪܝܢ ܐܗܐ ܡܙܠܬܐ ܕܝܝ ܓܘ ܥܘܡܪ̈ܢܐ، ܓܘ ܚܕܟܡܐ ܫܘܬܐܣ̈ܐ، ܒܬܚܪܢ ܐܢ ܠܐ ܝܘܢ ܓܠܝܛܐ ܕܦܝܩܚ ܒܚܕܕܐ ܓܘ ܕܝܪܐ ܕܪܒܢ ܗܘܪܡܙ. ܗܕܟ ܝܠܗ. ܚܕܐ ܓܗܐ ܬܪܝ ܓܗ̈ܐ ܓܘ ܚܕܟܡܐ ܚܘܦܛ̈ܐ ܘنشاطات. ܙܐ ܐܝܐ ܝܗܘܐ ܓܘ ܦܠܓܐ ܕ90، ܪܒܝ ܥܙܝܙܐ، ܝܥܢܝ ܩܕܡ 30 ܫܢ̈ܐ. ܩܕܡ 30 ܫܢ̈ܐ. ܐܝܐ ܚܕ. ܐܕܬܪܝ ܪܒܝ، ܡܪܐ ܕܡܝܩܪܘܬܘܟ ܐܗܐ ܟܬܒܐ ܒܫܪܫܐ بالأصل ܝܗܘܐ أطروحة دكتوراه ܕܡܩܠܣܘܬܘܟ، ܘܩܡ ܥܒܕܬ ܠܗ مناقشة ܒܫܢܬܐ 2014. ܕܐܗܢ ܘܐܚܢܢ ܡܚܟܘܝܐ ܒܘܬ ܕܐܗܐ ܡܠܘܐܐ، ܦܠܛܝ ܚܕܟܡܐ ܨܘܪ̈ܝܬܐ ܠܫܫܬܐ ܠܕܐܗܐ مناقشة، ܘܗܠܒܬ ܐܦܢ ܐܕܝܘܡ ܝܘܡܐ ܝܘܬ ܥܠܝܡܐ ܠܐ ܙܠܬ ܘܚܝܪܝܟ ܒܚܝܠܐ ܕܐܠܗܐ، ܓܘ ܕܐܢܝ ܨܘܪ̈ܝܬܐ ܡܒܝܘܢܐ ܕܒܘܫ ܥܠܝܡܐ ܘܠܝܬ ܗܘܐ ܕܩܢܐ ܒܚܙܝܢ ܘܚܙܝܢܢ ܡܝܩܪܐ. ܪܒܝ ܥܙܝܙܐ، ܡܢܕܪܫ ܩܕܡ ܕܥܒܪܚ ܓܘ ܕܝܠܝܬܐ ܕܐܗܐ ܟܬܒܐ، ܟܕ ܡܩܠܣܘܬܘܟ ܝܘܬ ܪܫܐ ܓܘܢܝܐ ܕܪܒܢܘܬܐ ܐܢܛܘܢܝܬܐ ܗܘܪܡܙܝܬܐ ܕܥܕܬܐ ܟܠܕܝܬܐ، ܚܕ ܡܢܗܪܬܐ ܐܦܢ ܝܥܢܝ ܕܐܟܝ ܕܐܡܪܚ، ܝܥܢܝ مختصرة ܒܘܬ الرهبانية الأنطونية الهرمزية، ܕܝܘܬ ܡܩܠܣܘܬܘܟ الرئيس العام. ܚܕ ܕܝܪܝܘܬܐ ܓܘ ܡܕܢܚܐ ܕܝܢ ܡܫܪܐ ܠܗ ܡܢ ܕܪܐ ܩܕܡܝܐ. ܘܒܩܕܡܝܬܐ ܝܡܪܚ ܗܘܐ ܠܗ ܒܢܝ̈ ܩܝܡܐ ܐܘ ܒܢܬ ܩܝܡܐ، أبناء العهد وبنات العهد. ܝܗܘܐ ܐܢܫ̈ܐ ܕܒܝܚܐ ܠܗ ܚܝܝܗܝ ܬܐ ܬܫܡܫܬܐ ܘܚܕܡܬܐ ܘܡܠܘܦܐ ܕܐܢܫ̈ܐ، ܘܕܚܕ ܒܒܬܘܠܘܬܐ ܢܛܪܝ ܠܗ ܓܢܝܗܝ ܬܐ ܡܠܟܘܬܐ ܕܐܠܗܐ. ܬܡܐ ܘܗܕܟ ܐܡ ܕܫܢ̈ܐ ܦܝܫܠܗ ܚܕ ܕܝܪܝܘܬܐ ܕܐܢܝ ܕܗܘܐ ܠܗ ܢܕܝܪܐ ܠܗ ܓܢܝܗܝ ܬܐ ܡܪܝܐ ܐܠܗܐ، ܕܚܕ ܒܕܝܪܬܐ. ܘܐܝܡܢ ܕܐܬܐ ܠܗ ܪܒܢ ܗܘܪܡܙ ܦܪܣܝܐ ܠܐܬܪܢ ܠܐܟܐ، ܒܛܘܪܐ ܕܐܠܩܘܫ ܘܒܢܐ ܠܗ ܕܝܪܐ ܕܝܗ، ܐܚܢܢ ܝܘܚ ܡܟܘܝܐ ܒܕܪܐ ܕܫܒܥܐ، ܦܠܓܐ ܕܕܪܐ ܕܫܒܥܐ. ܫܒܥܐ ܡܘܠܕܐ. ܡܫܘܬܐܣ ܠܗ ܕܝܪܐ ܕܝܗ ܒܛܘܪܐ ܕܐܠܩܘܫ، ܘܗܕܟ ܐܬܐ ܠܗ ܟܒܝܪܐ ܐܢܫ̈ܐ، ܡܛܐ ܠܗ ܠܕܝܪܐ ܘܚܝܐ ܠܗ ܚܝܐ ܕܕܝܪܝܘܬܐ. ܘܐܕ ܕܝܪܐ ܝܗܘܐ ܟܘܪܣܝܐ ܦܛܪܝܪܟܝܐ ܕܥܕܬܐ ܕܡܕܢܚܐ. أكيد. ܬܐ ܐܡܝ̈ܐ ܕܫܢ̈ܐ. ܘܡܢܗ ܗܡܢ ܪܫܐ ܓܘܢܝܐ ܕܐܕ ܕܝܪܐ ܡܫܘܪܐ ܠܗ ܚܘܝܕܐ ܥܡ ܕܟܘܪܣܝܐ ܪܗܘܡܝܐ. ܘܡܫܘܪܐ ܝܠܗ ܩܬܘܠܝܩܝܘܬܐ ܓܘ ܐܬܪܐ ܝܡܐ. ܐܕ ܕܝܪܐ ܬܐ ܚܕܟܡܐ ܫܢ̈ܐ ܦܝܫܠܗ ܣܦܝܩܐ ܡܢ ܪ̈ܒܢܐ، ܡܬܚܐ ܕ60، 70 ܫܢ̈ܐ، ܗܠ ܕܐܬܐ ܠܗ ܚܕ ܐܢܫܐ ܛܒܐ ܡܢ ܡܪܕܝܢ، ܘܟܡ ܦܬܚ ܠܗ ܕܝܪܐ ܡܢ ܒܝܪܫ، ܠܓܒܪܝ ܕܢܒܘ، ܕܪܐ ܕ19. ܝܥܢܝ ܪܒܝ ܡܝܩܪܐ، ܐܚܢܢ ܝܕܥܚ إنه ܡܪܝ ܐܢܛܘܢܝܘܣ ܪܒܐ ܝܗܘܐ مؤسسة رهبانية. ܒܬܪ ܗܕܟ ܐܬܐ ܠܗ ܪܒܢ ܗܘܪܡܙ، ܥܒܝܕܐ ܠܗ ܚܘܕܬܐ، تجديد. ܗܠ ܐܘܐ ܢܘܩܙܐ ܕܬܡܪ ܠܗ، ܚܕ ܐܘܐ ܐܚܪܢܐ ܡܢܝ ܝܗܘܐ؟ نعم. ܝܥܢܝ ܐܒܐ ܐܢܛܘܢܝܘܣ ܡܫܘܪܐ ܠܗ ܚܕ ܕܝܪܝܘܬܐ ܒܓܘ ܕܡܨܪܝܢ. لكن ܓܘ ܐܬܪܐ ܕܝܢ ܐܝܬܠܢ ܪܒܢ ܗܘܪܡܙ ܦܪܣܝܐ ܕܡܫܘܪܐ ܠܗ ܕܝܪܐ ܕܝܗ ܒܛܘܪܐ ܕܐܠܩܘܫ. ܒܕܪܐ ܕܫܒܥܐ. ܒܕܪܐ ܕܫܒܥܐ. ܘܡܐܟ ܕܝܕܥܚ إنه ܬܐ ܡܬܚܐ ܕ60 ܝܢ 70 ܫܢ̈ܐ ܕܝܪܐ ܣܦܝܩ ܗܘܐ ܠܗ ܡܢ ܪ̈ܒܢܐ، ܗܠ ܫܪܝܬܐ ܕܕܪܐ ܕ19، ܒܫܢܬܐ ܕ1808، ܕܐܬܐ ܠܗ ܐܕ ܓܒܪܐ ܛܒܐ ܘܩܕܝܫܐ ܐܒܐ ܓܒܪܝܠ ܕܢܒܘ. نعم. ܐܬܐ ܠܗ ܦܬܚ ܠܗ ܕܝܪܐ ܡܢ ܒܝܪܫ ܘܡܫܘܪܐ ܠܗ ܚܕ ܪܒܢܘܬܐ ܘܡܫܘܬܐܣ ܠܗ ܪܒܢܘܬܐ ܕܝܢ، ܝܢ ܕܝܪܝܘܬܐ ܕܝܢ، ܡܐܟ ܕܐܝܓܗ ܕܐܬ ܫܡܐ ܪܒܢܘܬܐ ܐܢܛܘܢܝܬܐ، ܗܘܪܡܙܕܝܬܐ، ܟܠܕܝܬܐ. ܡܢ ܕܗܘ ܥܕܢܐ ܪܒܢܘܬܐ ܗܘܠܗ ܩܝܡܬܐ ܘܦܝܫܬܐ، ܠܐ ܒܣ ܒܕܝܪܐ ܕܪܒܢ ܗܘܪܡܙ، ܦܬܚ ܠܗ ܕܝܪܐ ܕܒܬܘܠܬܐ ܓܘ ܐܠܩܘܫ، وبعدين ܕܝܪܐ ܕܡܪܝ ܓܝܘܪܓܝܣ ܒܓܘ ܕܡܘܨܠ، ܘܕܝܪܐ ܕܡܪܝ ܐܢܛܘܢܝܘܣ ܒܒܓܕܕ، ܘܐܕܝܘܡ ܝܘܡܐ ܝܘܚ ܠܐܟܐ ܒܐܪܒܝܠ، ܫܓܝܪ ܡܢ ܕܝܪܐ ܕܝܢ ܕܐܝܬܠܢ ܒܓܘ ܕܪܘܡܝܐ. ܪܒܐ ܨܦܝܝ. ܡܢܕܪܫ ܒܐܡܪܢ ܟܠ ܡܢܬܝܬܐ ܒܚܝܠܐ ܕܡܪܢ ܩܐ ܫܘܠܐ ܕܪܒܢܘܬܐ. ܗܕܝܐ ܪܒܝ ܡܝܩܪܐ، ܒܐܬܚ ܢܝܚܐ ܒܢܝܚܐ، ܦܝܫܚ ܩܪܝܒܐ ܡܢ ܚܒܝܫܬܐ ܘܕܝܠܝܬܐ ܕܐܗܐ ܟܬܒܐ، ܗܘ ܕܝܠܗ ܟܪܘܙܘܬܐ ܕܡܪܩܘܣ ܒܐܨܚܬܐ ܣܘܪܝܝܬܐ ܗܪܩܠܝܬܐ. ܐܢ ܝܗܒܬ ܠܝ ܦܣܣܐ ܐܒܘܢܐ ܐܝܟ ܡܥܠܬܐ، كمدخل ܩܐ ܕܐܗܐ ܣܘܘܕܐ، ܐܢܐ ܐܝܬ ܠܝ ܚܕ ܬܪܝ ܬܠܬܐ ܢܘܩܙ̈ܐ ܒܥܝܢ ܡܢܗܪܢ ܠܗܘܢ ܩܐ ܚܙܝܢ̈ܐ ܡܝܩܪ̈ܐ ܘܫܩܠܢ ܣܙܓܪܬܐ، ܝܥܢܝ ܐܡܪܚ ܗܘܝܘܬܐ، اتفاق ܕܡܩܠܣܘܬܘܟ ܘܚܪܬܐ ܒܐܬܚ. ܐܚܢܢ ܟܠܢ ܝܕܥܚ إنه ܟܪܘܙ، ܝܥܢܝ الإنجيل، ܐܘܢܓܠܝܘܢ، ܝܠܗ ܚܫܚܬܐ ܝܘܢܝܬܐ. ܒܕܪ̈ܐ ܩܕܡܝ̈ܐ ܦܪܣ ܠܗܘܢ ܪܒܐ ܐܨܚܬܐ، عدة نسخ، ܗܠ ܕܥܕܬܐ ܩܕܡܝܬܐ ܐܡܪܚ ܝܢ ܐܒܗ̈ܐ ܝܢ ܟܢܘܫܝܐ ܩܕܡܝܐ ܩܛܥ ܠܗܘܢ ܬܗܘܝ ܐܪܒܥܐ ܟܪ̈ܘܙܘܬܐ، أربع نسخ من الإنجيل، ܡܬܝ، ܡܪܩܘܣ، ܠܘܩܐ، ܝܘܚܢܢ. ܘܠܐܟܐ ܪܒܝ ܒܥܝܢ ܡܢܗܪܢ ܚܕ ܡܢܕܝ ܠܢ ܕܐܟ ܡܐ راح تتفق جنابك ܡܢܝ، ܐܝܟ ܕܝܕܥܚ ܐܘܢܓܠܝܘܢ ܝܠܗ ܚܫܚܬܐ ܝܘܢܝܬܐ، كلمة يونانية، عربت إلى الإنجيل. ܣܘܟܠܐ ܡܥܢܐ ܕܝܗ ܝܠܗ البشرى أو الخبر السار. ܐܢܐ ܠܐ ܡܚܒܢ بالعربي تجمع كلمة إنجيل إلى أناجيل. لأنه ܗܘ ܝܠܗ ܚܕ إنجيل، لأنه ܝܠܗ ܚܕ بشرى، ܝܠܗ ܚܕ خبر سار، ܝܠܗ ܚܕ ولادة يسوع ܐܝܟ ܦܪܘܩܐ ܩܐ ܕܗܘ ܕܡܗܡܢ ܒܐܓܪܬܐ ܕܝܗ. فܡܨܚ ܐܡܪܚ النصوص الأربعة للإنجيل أو البشارات الأربعة أو الكرازات الأربعة. ܐܢܐ ܚܙܝܐ ܝܘܢ ܐܢܫ̈ܐ ܥܡ ܐܝܩܪܝ ܩܐ ܟܠܗ، ܐܦ ܟܗܢ̈ܐ ܐܡܪܝ الأناجيل الأربعة. ܐܢܐ لغويا ܠܐ ܝܘܢ ܣܙܓܘܪܐ ܡܢ ܕܐܗܐ. ܡܘ ܕܐܡܪܐ ܪܒܝ ܪܥܝܢܘܟ ܡܘܕܝ ܝܠܗ؟ ܐܢܝ ܐܪܒܥܐ ܐܘܢܓܠܣܛ̈ܐ ܕܟܬܒ ܠܗܘܢ، ܠܐܟܐ الإنجيليين الأربعة كأشخاص. كأشخاص. ܐܪܒܥܐ ܦܪ̈ܨܘܦܐ ܝܠܗ، ܟܠ ܚܕ ܒܚܝܪܬܐ ܓܘ ܚܒܪܐ ܕܐܝܬ ܗܘܐ ܠܗ ܥܡ ܕܡܪܢ ܝܫܘܥ ܡܫܝܚܐ، ܟܬܒ ܠܗ البشرى السارة، ܐܘܢܓܠܝܘܢ. فإذا ܝܠܗ أربعة نصوص ܠܚܕ ܐܘܢܓܠܝܘܢ. ܐܢܝ ܗܘܠܗ ܡܚܟܘܝܐ ܩܨܬܐ ܕܡܪܢ ܝܫܘܥ ܡܫܝܚܐ. ܐܪܒܥܬܢܝܗܝ ܚܕ ܝܠܗ، ܒܣ ܟܠ ܚܕ ܐܝܬ ܠܗ ܓܘܢܐ ܕܝܗ، ܚܙܝܬܐ ܕܝܗ، ܚܝܪܬܐ ܕܝܗ. ܡܢ ܗܕܟ ܐܕܝܘܡ ܐܢ ܫܩܠܚ ܠܗ، ܟܠ ܟܬܘܒܐ ܐܝܬ ܠܗ ܐܘܪܚܐ ܘܐܡܢܐ ܕܟܬܒܬܐ ܕܝܗ ܦܪܝܫܐ. ܡܢ ܗܕܟ ܟܒܝ ܕܐܡܪܝ ܝܠܗ ܐܪܒܥܐ ܐܘܢܓܠܝܘܢ، ܒܣ ܐܘܢ ܚܕ ܝܠܗ. بالضبط. ܝܘܢ ܡܢ ܐܓܪܬܐ ܚܕܐ ܝܠܗ. بالضبط. ܣܒܒ ܡܥܢܐ ܕܝܗ ܝܠܗ ܣܘܒܪܐ، البشرى. البشرى. خبر السار. هو خبر واحد، هي ولادة واحدة، هو خلاص واحد. ܐܝ ܕܬܪܝ ܪܒܝ ܐܚܢܢ ܓܘ ܟܬܒܐ ܩܕܝܫܐ ܐܢ ܟܪ̈ܘܙܘܬܐ، الكرازات أو البشارات الرسمية المعتمدة، ܐܝܟ ܕܝܕܥܚ ܟܠܢ ܝܠܗ ܡܬܝ، ܡܪܩܘܣ، ܠܘܩܐ، ܝܘܚܢܢ. ܐܝܢܐ تاريخيا كأولوية بالكتابة، ܐܘܢܓܠܝܘܢ ܟܪܘܙܘܬܐ ܕܡܪܩܘܣ ܘܩܕܡܝܐ ܝܠܗ ܟܬܝܒܐ. ܚܫܒܢ ܒܝܠ 50 ܠ60 ܠܡܘܠܕܐ. 49 ܡܢ 50 ܗܕܟ. 50 ܐܚܪܢܐ مختلف ܝܠܗ. ܒܬܪ ܗܕܟ ܝܠܗ ܗܘܝܐ ܡܬܝ، ܠܘܩܐ، ܝܘܚܢܢ. ܐܝܢܐ ܓܘ ܟܬܒܐ ܩܕܝܫܐ، ܐܘܐ ܚܕ ܡܠܘܐܐ ܐܚܪܢܐ ܝܠܗ ܕܐܢ ܠܐ ܥܒܪܚ ܓܘܗ، ܡܫܪܘ ܠܗ ܡܬܝ، ܡܪܩܘܣ، ܠܘܩܐ، ܝܘܚܢܢ. ܠܫܢܐ ܕܐܢܝ ܟܪ̈ܘܙܘܬܐ، اللغة. ܐܝܬܢ دراسات ܐܡܪܝ، ܝܥܢܝ ܐܝܟ ܛܘܦܣܐ، ܡܪܩܘܣ، ܠܘܩܐ ܒܝܘܢܝܐ ܘܡܬܝ ܒܥܒܪܝܐ، ܝܥܢܝ ܫܪܫܝܐ، ܘܝܘܚܢܢ ܒܐܪܡܝܐ ܣܘܪܝܝܐ. ܐܝܢܐ دراسات ܐܚܪ̈ܢܐ ܚܫܒܢ ܐܡܪܝ ܓܘܢܐܝܬ ܝܗܘܐ ܒܠܫܢܐ ܝܘܢܝܐ. فܐܢ ملاحظات، ܒܥܝܢ ܗܘܝ إنه مدخل ܩܕ ܥܒܪܚ ܒܕܝܠܝܬܐ ܕܐܘܐ ܟܬܒܐ ܪܒܝ. ܒܘܩܪܐ ܩܕܡܝܐ إنه ܐܚܢܢ ܙܐ ܠܢ ܝܗܘܐ أطروحة دكتوراه ܕܡܩܠܣܘܬܘܟ ܐܘܐ ܟܬܒܐ. ܐܝܢܐ ܬܚܡܢܬܐ ܕܐܟܝ ܗܘܐ ܠܗ؟ ܕܐܟܝ ܡܓܘܒܐ ܠܘܟ ܐܘܐ ܡܠܘܐܐ؟ ܝܥܢܝ ܐܡܪܚ ܠܗ الفكرة والحيثيات. نعم. ܒܣܝܡܐ. ܡܢ ܡܫܪܐ ܠܝ ܒܩܪܝܢܐ ܓܒܐ ܕܒܒܘ̈ܬܐ ܝܫܘܥܝ̈ܐ ܒܪܘܡܝܐ، ܐܢܝ ܫܘܠܝܗܝ ܝܠܗ ܟܬܒܐ ܩܕܝܫܐ ܘܠܫܢܐ ܥܬܝܩܐ. ܦܡܢ ܡܫܪܐ ܠܢ ܒܓܘ ܕماجستير، ܡܫܪܐ ܠܝ ܕܦܠܚܢ ܐܠ ܕܣܪܝܛܬܐ ܕܐܝܬܠܢ ܒܓܘ ܕܝܪܐ ܕܝܢ. ܒܝ ܕܝܪܐ ܕܝܢ مخطوطات. مخطوطات، ܐܝ ܒكبيرة مخطوطات. ܘܐܝܬܠܢ ܡܢܝܗܝ ܚܕܟܡܐ ܡܢ ܕܐܢܝ ܪ̈ܫܝܐ، ܐܠ ܕܟܬܒܐ ܩܕܝܫܐ ܘܒܦܪܝܫܘܬܐ ܐܠ ܕܚܕܬܐ. ܡܓܘܒܐ ܠܝ ܚܕܬܐ ܒܘܫ ܡܢ ܥܬܝܩܬܐ، لأن ܥܬܝܩܬܐ ܐܝܒܗ ܥܒܪܝܐ، ܝܥܢܝ ܠܫܢܐ ܕܟܬܒܬܐ ܗܘܐ ܥܒܪܝܐ ܘܐܪܡܝܐ ܒܚܕܟܡܐ ܟܬܒܢ̈ܐ ܡܢܗ. ܘܐܝܬ ܗܘܐ كبير ܐܢܫ̈ܐ ܗܘܐ ܕܪܝܫܐ ܠܗ. ܐܡܝܪܢ ܚܙܘܟ ܐܠ ܕܟܬܒܐ ܩܕܝܫܐ ܕܚܕܬܐ، ܕܝܠܗ بأصل ܡܘܚ ܕܐܡܝܪܢ، ܟܡ ܟܬܒܝ ܠܗ ܒܠܫܢܐ ܝܘܢܝܐ، ܗܡܢ ܐܝܬܢ hypotheses، نظريات، ܕܟܐܡܪܝ ܚܕܟܡܐ ܡܢܝܗܝ ܦܝܫܠܗ ܟܬܝܒܐ ܒܐܪܡܝܐ ܝܢ ܒܠܫܢܐ ܐܚܪܢܐ. ܐܡܪܝ بحسب ܕܗܘ ܥܡܐ ܕܦܝܫܠܗ، ܝܥܢܝ، ܡܘܩܪܒܐ ܛܠܗ. ܡܘܩܪܒܐ ܛܠܗ. ܒܣ ܚܕ ܡܢܕܝ ܠܐ ܢܫܘܚ ܠܗ، ܐܢ ܬܠܡܝ̈ܕܐ ܕܡܪܢ ܝܫܘܥ ܡܫܝܚܐ ܘܐܢ ܐܘܢܓܠܣܛ̈ܐ ܝܗܘܘ ܕܡܚܟܝ ܗܘܘ ܐܪܡܝܬ. ܠܫܢܐ ܐܪܡܝܐ. ܠܫܢܐ ܘܡܪܕܘܬܐ ܦܪܣܬܐ ܓܘ ܕܗܘ ܙܒܢܐ. ܝܠܦ ܠܗܝ ܠܫܢܐ ܝܘܢܝܐ، ܕܟܬܒܝ ܒܠܫܢܐ ܝܘܢܝܐ، لكن ܬܚܡܠܝܬܐ ܕܝܗܝ ܗܘܐ ܠܗܝ ܟܠܝܗܝ ܒܠܫܢܐ ܐܪܡܝܐ. ܦܐܝܬܢ ܚܕܟܡܐ ܝܡܪܝ ܐܝܬܢ ܬܘܪܓܡܐ ܗܘܐ ܒܪܝܐ ܒܗܘܢܝܗܝ ܘܐܢܝ ܒܟܬܒܐ ܒܠܫܢܐ ܝܘܢܝܐ. ܕܐܗܐ ܟܡܐ ܕܝܕܥܢ ܐܢܐ ܠܫܢܐ ܐܢܓܠܝܙܢܝܐ ܘܟܬܝܒܐ ܝܠܗ ܒܐܢܓܠܝܣ. ܐܝܡܢ ܕܟܬܒܢ ܗܘܐ ܠܗ، ܗܡ ܡܠܦܢܐ ܕܝܝ ܚܙܝܐ ܗܘܐ ܥܣܩܘܬܐ ܒܐܢܓܠܝܣ ܕܝܝ، ܝܐܡܪ ܬܪܘܨܐ ܝܠܗ. ܣܒܒ ܟܬܒ ܠܗ ܒܚܕ ܡܪܕܘܬܐ ܘܒܚܕ ܪܥܝܢܐ ܐܪܡܝܐ. ܬܚܡܠܬܐ ܕܝܝ غير شكل ܝܠܗ. ܝܐܡܪ ܛܠܝ، ܟܬܒܬܘܟ ܬܪܨܬܐ ܝܠܗ، ܠܐ ܒܗ ܟܘ ܦܘܕܐ، لكن ܐܢܐ ܡܚ ܐܢܓܠܝܙܢܝܐ ܠܐ ܝܘܢ ܒܦܗܡܐ ܠܗ. ܩܝ، ܝܐܡܪ لأن ܐܢܬ ܝܘܬ ܡܬܚܡܘܠ ܒܝܗ بشكل ܐܚܪܢܐ. ܗܕܟ ܡܢܕܝ ܐܝܒܢ، ܐܡܪܚ ܠܗ ܐܠ ܕܐܘܢܓܠܣܛ̈ܐ ܕܟܬܒ ܠܗܝ. ܠܫܢܐ ܗܝ ܐܪܡܝܐ ܗܘܐ، ܝܕܥܝ ܗܘܘ ܝܘܢܝܐ. ܒܣ ܟܬܒ ܠܗܝ ܒܚܕ ܝܘܢܝܐ، ܐܕܝܘܡ ܝܘܡܐ ܟܠܝܗܝ، ܒܪܘܚܐ ܐܪܡܝܬ. ܟܠܝܗܝ ܐܡܪܝ ܠܗ ܟܘܝܢܐ، ܚܕ، ܟܘܝܢܐ ܠܐ ܝܠܗ ܝܘܢܝܐ ܕܐܪܣܛܘ ܘܐܦܠܛܘܢ، ܝܥܢܝ ܟܬܒܝ ܝܘܢܝܐ، ܟܬܒܝ ܒܝܘܢܝܐ، غير ܝܠܗ ܡܢ ܚܕ ܐܪܡܝܐ ܕܟܬܒ ܒܝܘܢܝܐ. ܬܚܡܠܬܝ ܗܘܐ ܗܕܟ، ܕܚܙܘܟ ܕܐܟܝ ܒܒܘ̈ܬܢ ܒܕܪܐ ܩܕܡܝܐ ܕܡܫܝܚܝܬܘܬܐ ܡܣܘܩܒܠ ܠܗܝ ܠܒܫܪܬܐ ܕܡܪܢ ܝܫܘܥ ܡܫܝܚܐ، ܐܘܢܓܠܝܘܢ، ܘܕܐܟܝ ܟܡܡܛܝ ܠܗ ܬܐ ܥܡܐ ܡܫܝܚܝܐ ܒܠܫܢܐ ܕܝܗܝ، ܒܠܫܢܐ ܐܪܡܝܐ، ܒܣܘܪܬ. ܘܒܠܫܢܐ ܝܘܢܝܐ. ܐܘܢܓܠܣܛ̈ܐ ܟܡ ܟܬܒܝ ܠܗ ܒܝܘܢܝܐ ܕܝܗܝ، ܘܟܡ ܡܕܥܪܝ ܠܗ ܡܢ ܒܪܫ ܐܠ ܕܠܫܢܐ ܕܡܬܚܡܠ ܠܗܝ ܒܓܘܗ ܐܘܢܓܠܣܛ̈ܐ. ܐܝܟ ܐܝܬ ܗܘܐ ܚܕ ܡܢܕܝ كبيرة، ܝܥܢܝ ܛܠܝ كبيرة ܐܠܨܝܐ ܗܘܐ، ܕܡܛܢ ܗܘܐ ܐܠܗ ܘܡܡܛܢ ܠܗ ܬܐ ܡܗܝܡܢ̈ܐ ܕܝܢ. ܦܓܠܢ ܒܚܕܕܐ ܐܠ ܕܐܢܝ ܣܪ̈ܝܛܬܐ ܕܐܝܬܠܢ ܓܘ ܕܝܪܐ، ܚܙܐ ܠܢ ܦܫܛܐ ܕܚܕܬܐ، ܕܫܢܬܐ ܕ1200، ܚܕܬܐ ܝܠܗ، لأن ܐܝܬܢ ܒܘܫ ܥܬܝܩܐ ܡܢܗ. ܚܙܐ ܠܢ ܚܕ ܡܢܕܝ ܢܘܟܪܝܐ ܝܠܗ ܐܠܢ ܓܘ ܕܝܪܐ ܕܪ̈ܒܢܐ ܟܠܕܝ̈ܐ، ܕܗܘܐ ܠܢ ܐܘܢܓܠܝܘܢ ܐܝܟ ܡܦܩܬܐ ܚܪܩܠܝܬܐ. ܡܦܩܬܐ ܚܪܩܠܝܬܐ ܠܐ ܝܠܗ ܕܥܕܬܐ ܕܡܕܢܚܐ. ܘܐܢ ܕܝܠܗ ܒܠܫܢܐ ܣܘܪܝܝܐ، ܡܦܩܬܐ ܚܪܩܠܝܬܐ ܗܘܐ ܦܝܫܬܐ ܥܒܝܕܬܐ ܒܣܘܪܝܐ، ܕܪܐ ܕܫܒܥܐ ܕܡܫܝܚܐ، ܬܐ ܥܕܬܐ ܡܝܦܝܙܝܬܐ، ܠܐ ܥܕܬܐ ܕܡܕܢܚܐ. ܘܗܘ ܡܢܕܝ ܟܡܐ ܐܡܪܝ ܐܠܗ دكتور سباستيان بول بروك، ܝܐܡܪ ܕܐܟܝ ܐܬܐ ܠܗ ܐܕ ܣܪܛܐ، ܐܕ مخطوطة، ܓܘ ܥܕܬܐ ܕܡܕܢܚܐ. ܐܡܪܝ ܪܒܢܐ ܕܝܢ ܟܠ ܟܬܒܢ̈ܐ ܕܝܠܗ ܟܬܝܒܐ ܒܠܫܢܐ ܕܝܢ ܟܐ ܩܢܝ ܗܘܘ ܠܗܝ ܬܐ ܕܝܪܐ. ܘܐܕܝܘܡ ܐܢܐ ܒܪܘܢ ܕܐܕ ܪܒܢܘܬܐ، ܒܥܒܕܢ ܩܪܝܢܐ ܕܝܝ ܘܦܘܠܚܢܐ ܕܝܝ، ܐܠ ܕܚܕܐ ܣܪܛܐ ܗܡ ܠܐ ܝܠܗ ܕܝܢ، لأن ܐܚܢܝ ܗܪ ܚܕ ܥܡܐ ܝܘܚ، ܗܪ ܚܕ ܡܫܝܚܐ ܐܝܬܠܢ، ܘܗܪ ܚܕ ܠܫܢܐ ܝܠܗ. ܦܐܡܪܗ ܐܝܬ ܗܕܟ ܡܢܕܝ ܐܕܝܘܡ ܝܘܡܐ ܒܝܢܬ ܡܕܢܚܝ̈ܐ ܕܠܐ ܚܫܒ ܠܗ ܚܕ ܒܘܫ ܛܘ ܡܢ ܕܗܘ ܐܚܪܢܐ، ܐܡܪܢ ܐܢܐ ܗܕܟܐ ܚܫܒܢ، ܘܚܫܒܢ كبيرة ܗܘܠܗ ܡܫܚܠܘܦܐ. ܐܝܬܠܘܟܘܢ يمكن ܚܕ ܚܝܪܬܐ ܢܘܟܪܝܬܐ ܐܠܢ، ܟܐ ܚܫܒܝܬܘܢ ܐܚܢܝ ܘܠܕܐ ܗܘ ܒܚܝܐ ܒܐܢܝ ܕܪ̈ܐ ܩܕܡܝ̈ܐ. ܡܢ ܗܕܟ ܐܬܐ ܠܗ ܐܕ ܬܚܡܠܬܐ ܕܦܠܚܢ ܗܡ ܕܝܘܢ ܟܠܕܝܐ، ܡܢ ܪܒܢܘܬܐ ܟܠܕܝܬܐ. ܘܥܕܬܐ ܡܕܢܚܝܬܐ. ܥܕܬܐ ܡܕܢܚܝܬܐ. ܦܠܚܢ ܐܠ ܡܦܩܬܐ ܚܪܩܠܝܬܐ. ܘܐܕ ܣܪܛܐ ܕܐܝܬܠܢ ܒܕܝܪܐ، ܟܐ ܕܥܪܐ ܠܕܪܐ ܕ9 ܝܢ 10. ܥܬܝܩܬܐ ܝܠܗ، ܘܠܝܬ ܗܘܐ ܟܒܝܪ ܐܢܫ̈ܐ ܦܠܝܚܐ ܐܠܗ ܬܕ ܗܘܝܐ ܒܐܝܕܬ̈ܐ ܕܐܢܫ̈ܐ. ܚܕ ܬܪܝ ܥܕܢܐ ܦܪܝܣ ܠܗܝ ܚܕܐ ܣܪܛܐ ܕܪܐ ܕ14 ܗܘܐ، Joseph White ܟܡ ܦܪܣ ܗܘܐ ܠܗ. ܒܬܪ ܕܗܝ ܐܬܐ ܠܗ ܐܢܕܪܝܐܣ ܝܘܟܠ، ܦܪܝܣ ܠܗ ܒܫܢܬܐ ܕ96، ܫܩܠ ܠܗ ܣܪܛܐ ܕVatican، ܘܟܡ ܡܘܦܩ ܠܗ ܒܓܢܗ. ܘܐܚܢܝ ܫܘܠܐ ܕܝܢ ܝܗܘܐ ܕܥܒܕܚ ܡܦܩܬܐ ܡܦܚܡܬܐ، ܝܥܢܝ critical edition، نص نقدي، ܕܠܐ ܟܠܚ ܐܠܐ ܕܚܕܐ مخطوطة، ܝܥܢܝ ܚܕܐ ܣܪܛܐ، ܡܬܚ ܠܗܝ ܟܠܝܗܝ ܣܗܕܘܬ̈ܐ ܕܐܝܬܠܢ ܕܐܕܝ ܡܦܩܬܐ، ܕܪܚ ܠܗܝ ܒܚܕܕܐ، ܘܗܘܐ ܠܢ ܒܚܕ ܟܬܒܐ ܝܒܝ ܩܪܢ 15 ܣܪ̈ܝܛܬܐ ܒܚܕܕܐ. ܕܗܘܝ ܩܡ ܥܝܢܐ ܕܒܨܘܝܐ ܕܚܙܝ ܡܐ ܐܝܒܗ ܘܡܐ ܠܐ ܒܗ ܘܕܐܟܝ ܡܛܘܪܐ ܩܪܝܢܐ ܕܐܕ ܐܨܚܬܐ ܓܘ ܕܪ̈ܐ ܡܫܚܠܦܐ. ܦܐ ܐܝܐ ܗܘܐ ܬܚܡܠܬܐ ܐܕܝܐ ܘܕܦܪܘܦܣܘܪ ܕܝܬܐ ܕܗܘܐ ܠܢ ܓܗܐ ܩܕܡܝܬܐ ܡܦܩܬܐ ܚܪܩܠܝܬܐ ܐܝܟ ܡܦܩܬܐ ܡܦܚܡܬܐ. ܕܗܘܝܐ نشرة نقدية. نشرة نقدية ܒܐܝܕܬ̈ܐ ܕܒܨܘܝܐ ܘܟܠܝܗܝ ܡܗܘܝܡܢ̈ܐ. ܪܒܐ ܨܦܝܝ. ܗܕܝܐ ܪܒܝ ܕܐܟܝ ܕܚܙܝܢ̈ܐ ܡܝܩܪ̈ܐ ܝܕܥ ܠܗܘܢ ܬܚܡܢܬܐ ܡܐܝܟܐ ܐܬܐ ܠܗ، ܐܦ ܐܢܐ ܝܕܥ ܠܝ ܬܚܡܢܬܐ ܡܐܝܟܐ ܐܬܐ ܠܗ، ܣܒܒ ܗܕܝܐ ܩܕܡ ܕܡܫܪܚ ܗܘܐ ܡܣܓܘܠܐ، ܝܥܢܝ ܕܐܟܝ ܕܐܡܪܚ في الكواليس، ܕܟܪܬ ܒܩܪ ܗܘܐ ܠܝ ܛܠܘܟ، ܝܥܢܝ بنوع من الاستغراب إنه ܫܡܥܢܐ ܐܝܐ ترجمة، ܦܐ ܘܛܠܒ ܠܝ ܡܢܘܟ إنه ܓܘ ܚܠܩܬܐ ܡܢܗܪܬ ܠܗ ܛܠܢ. ܐܝܐ ܚܕ. ܐܕܬܪܝ ܚܫܒܢ ܝܥܢܝ ܫܡܐ ܕܝܗ ܬܪܓܡܬܐ ܣܘܪܝܝܬܐ ܚܪܩܠܝܬܐ ܝܠܗ نسبة إلى ܬܘܡܣ الحرقلي. ܬܘܪܓܡܘ ܠܗ ܒܫܘܪܝܐ ܕܕܪܐ ܕ17، ܫܒܥܐ ܦܚܠܬܐ، 615، 616، ܙܘܕܐ ܒܨܘܪܐ. ܨܦܝܝ ܪܒܝ، تبويب ܕܐܘܐ ܟܬܒܐ، ܐܚܢܢ ܕܐܝܐ ܓܘ ܒܬܪ ܡܢܝܚܬܐ ܓܘ ܣܗܡܐ ܬܪܝܢܐ ܕܚܠܩܬܐ ܒܥܒܪܚ ܓܘ ܕܝܠܝܬܐ. ܐܝܢܐ ܩܕܡ ܕܫܩܠܚ ܚܕ ܦܨܘܠܐ، ܝܥܢܝ ܝܠܗ ܦܬܝܚܐ ܓܘ تبويب ܕܝܗ، ܝܥܢܝ ܝܠܗ ܣܕܪܐ فصول، أبواب، ܬܪܥܐ، ܕܐܟܝ ܝܠܗ، ܝܥܢܝ ܓܘܢܐܝܬ ܚܕ ܡܢܕܝ ܟܪܝܐ ܩܕܡ ܕܥܒܪܚ ܓܘ مضامين. ܝܥܢܝ فهرس ܕܝܗ ܕܐܟܝ ܝܠܗ. فهرس ܕܝܗ. ܐܕ ܟܬܒܐ ܦܝܫ ܠܗ ܥܒܝܕܐ ܐܠ فصول، ܦܣܘܩܐ. ܦܣܘܩܐ ܩܕܡܝܐ ܝܗܘܐ ܕܡܚܙܚ ܐܘܢܓܠܝܘܢ ܒܠܫܢܐ ܣܘܪܝܝܐ ܕܐܟܝ ܐܬܐ ܠܗ. ܐܘ ܦܣܘܩܐ ܩܕܡܝܐ. ܦܣܘܩܐ ܩܕܡܝܐ. ܟܡܐ ܦܣܘܩܐ ܝܠܗ ܓܘܢܐܝܬ؟ ܐܘܢ ܐܝܒܗ ܬܠܬܐ ܦܣܘܩܐ. ܘܐܝܒܗ ܬܡܡܝܬܐ. ܕܗܘܐ ܠܗܝ ܦܣܘܩܐ، ܒܠܟܢ ܛܠܒ ܠܗܝ ܡܢܝ ܕܥܒܕܚ ܠܗܝ ܬܡܡܝܬܐ ܕܟܬܒܐ. ܕܠܐ ܗܘܝ ܒܓܘ ܕܦܓܪܐ ܕܟܬܒܐ. ملاحق ܐܡܪܚ؟ ملاحق ܝܠܗܝ. ܡܢܕܝ ܕܟܡ ܬܡܡ ܠܗ، ܟܡ ܦܪܫܚ ܠܗܝ ܫܒܥܐ ملاحق ܝܠܗܝ، ܒܬܪܝ ܒܬܪܗ. ܘܦܣܘܩܐ ܬܪܝܢܐ؟ ܦܣܘܩܐ ܬܪܝܢܐ ܒܓܘܗ ܝܘܚ ܡܚܙܘܝܐ ܐܘܪܚܐ ܕܒܓܘܗ ܐܝܒܢ ܩܪܚ ܚܕܐ ܡܦܩܬܐ ܡܦܚܡܬܐ، ܘܟܠ ܣܪ̈ܝܛܬܐ ܕܐܝܬܢ ܕܝܠܗ ܓܘ ܟܠܗ ܥܠܡܐ، ܡܐܝܟܐ ܝܠܗܝ، ܡܐܝܟܐ ܠܐ ܝܠܗܝ، ܡܐ ܐܝܒܗܝ، لأن ܚܕܟܡܐ ܣܪ̈ܝܛܬܐ ܐܝܒܗܝ ܒܣ ܚܕ ܐܘܢܓܠܝܘܢ، ܚܕܟܡܐ ܐܝܒܗܝ ܐܪܒܥܐ ܐܬܢܝ ܐܘܢܓܠܝܘܢ، ܕܝܐܡܪܚ ܠܗ tetraevangelion، ܘܚܕܟܡܐ ܐܝܒܗܝ ܟܠܗ ܚܕܬܐ ܐܝܟ ܡܦܩܬܐ ܚܪܩܠܝܬܐ. ܦܐ ܗܕܟ ܬܕ ܚܙܚ ܣܪ̈ܝܛܬܐ ܕܐܝܬܠܢ ܓܘ ܟܠܗ ܥܠܡܐ ܕܝܠܗܝ ܒܝܢܬ ܕܪܐ ܥܣܝܪܝܐ، ܗܠ ܐܟܡܐ ܕܐܝܒܢ ܕܡܛܚ ܠܕܪܐ ܕ8 ܝܢ 7. ܝܥܢܝ ܐܢ 300 ܫܢ̈ܐ ܩܕܡܝ̈ܐ ܡܢ ܬܘܪܓܡܐ ܩܕܡܝܐ ܕܒܪܐ ܠܗ ܒܫܢܬܐ ܕ615، 616. ܘܦܣܘܩܐ ܕܬܠܬܐ ܪܒܝ ܡܐ ܝܠܗ؟ ܕܬܠܬܐ ܐܝܬܠܢ ܡܒܘܥܐ؟ ܠܐ، ܩܕܡ ܡܢ ܡܒܘܥܐ ܐܝܬܠܢ ܗܪ ܐܘܢܓܠܝܘܢ ܕܡܪܩܘܣ. ܐܘ ܕܝܗܘܐ ܒܠܫܢܐ ܣܘܪܝܝܐ. ܒܠܫܢܐ ܣܘܪܝܝܐ. ܐܘܢ ܬܓܝܢܘ ܐܡܕ ܟܠܝܗܝ ܩܪܝܬܐ ܡܫܚܠܦܐ ܕܐܝܬܠܢ ܒܓܘ ܕܐܢܝ ܣܪ̈ܝܛܬܐ ܐܚܪ̈ܢܐ. ܒܚܝܪܘܟ ܒܬ ܦܣܘܩܐ ܒܚܙܘܚ 16 صحاحة ܕܐܘܢܓܠܝܘܢ ܕܡܪܩܘܣ. ܒܚܙܘܚ ܠܗ نص ܠܩܕܡܢ ܠܐܟܐ ܘܚܘܬܗ ܚܘܬܗ ܐܝܬܠܢ ܕܝܐܡܪܚ ܠܗ القراءات النقدية. ܟܠ ܫܚܠܦܬܐ ܕܐܝܬܢ ܒܚܕܐ ܣܪܛܐ ܒܚܕ ܪܡܙܐ، ܡܘܚܫܚ ܠܢ ܛܠܗ ܚܕ ܪܡܙܐ، ܬܕ ܚܙܚ ܒܐܕܝ ܣܪܛܐ ܕܝܠܗ ܡܢ ܕܐܕܝ ܕܪܐ ܕܐܟܝ ܩܪܝܐ ܠܗ. لأن ܚܕܟܡܐ ܒܝܢܐ ܝܕܥܚ ܐܝܬܢ ܚܕܟܡܐ ܦܘܕ̈ܐ ܕܡܚܝܠܘܬܐ ܕܐܢܫܐ. ܕܟܡܢܫܐ، ܟܡܙܝܕ ܚܕ ܐܬܘܬܐ، ܟܡܫܚܠܦ ܡܥܢܝܐ. ܬܡܐ ܗܕܟ ܡܢ ܚܝܪܘܟ ܚܕܐ ܚܝܪܬܐ ܐܝܒܢ ܩܪܘܟ ܐܘܢܓܠܝܘܢ ܕܡܪܩܘܣ ܒܐܢ 300 ܫܢ̈ܐ ܕܐܟܝ ܡܛܘܪܐ ܩܪܝܬܐ ܕܚܪܩܠܝܬܐ ܒܓܘܗ. نعم. ܩܘܒܠ ܛܝܒܘܬܐ ܐܒܘܢܐ الدكتور ܠܕܐܗܐ ܡܢܗܪܬܐ ܝܠܗ ܒܣܝܡܬܐ ܘܡܗܕܪܬ ܓܢܘܟ ܡܩܠܣܘܬܘܟ ܩܐ ܣܗܡܐ ܬܪܝܢܐ. ܟܠ ܚܕ ܡܢ ܕܐܢܝ ܦܣܘܩ̈ܐ ܐܡܪܚ ܝܥܢܝ ܚܕ 2-3 دقيقة ܡܢܗܪܬܐ ܘܒܬܪ ܗܕܟ ܩܕܡ ܕܚܬܡܚ ܚܠܩܬܐ ܐܝܬ ܠܝ ܚܕ ܬܪܝ ܬܠܬܐ ܫܘܐܠ̈ܐ ܐܚܪ̈ܢܐ ܒܪܝܢܬܐ ܝܠܗ ܕܗܘܝ ܒܘܬ ܟܬܒܐ ܘܚܕ ܡܢܗ ܓܘܢܝܐ. ܗܕܝܐ ܒܫܩܠܚ ܚܕ ܦܣܘܠܐ ܡܢ ܦܣܣܐ ܕܡܩܠܣܘܬܘܟ ܪܒܝ. ܚܙܝܢ̈ܐ ܡܝܩܪ̈ܐ، ܒܗܘܚ ܥܡ ܚܕܐ ܡܢܝܚܬܐ ܟܪܝܬܐ ܕܐܡܪܚ ܠܗ ܦܣܘܠܐ، فاصل، ܚܪܬܐ ܡܢܕܪܫ ܒܬ ܕܥܪܚ ܠܬܡܡܬܐ ܕܐܗܐ ܚܠܩܬܐ. ܦܘܫܘܢ ܥܡܢ. ܡܢܕܪܫ ܫܠܡܐ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ، ܟܕ ܡܬܡܘܡܐ ܝܘܚ ܣܗܡܐ ܬܪܝܢܐ ܡܢ ܚܠܩܬܐ ܕܐܕܝܘܡ ܡܢ ܚܘܪܙܐ ܕܣܘܕܐ ܕܩܢܝܐ، حديث القلم. ܘܐܗܐ ܟܬܒܐ ܕܩܡ ܡܓܒܚ ܠܗ ܩܕ ܗܘܐ ܣܪܢܐ، محور ܕܐܗܐ ܚܠܩܬܐ، ܐܗܐ ܕܒܚܙܝܐ ܝܬܘܢ، بشارة مرقس أو إنجيل مرقس بحسب الترجمة السريانية الحرقلية. ܟܬܘܒܐ ܘܣܝܘܡܐ ܕܐܗܐ ܟܬܒܐ ܝܠܗ الأب أو الأنبا الدكتور ܣܡܪ ܣܒܪܝܫܘܥ، ܪܫܐ ܓܘܢܝܐ ܕܪܒܢܘܬܐ ܐܢܛܘܢܝܬܐ ܗܘܪܡܙܝܬܐ ܟܠܕܝܬܐ. ܡܢܕܪܫ ܡܩܒܠܚ ܠܘܟ ܒܫܝܢܐ ܪܒܝ ܥܙܝܙܐ. ܓܘ ܣܗܡܐ ܩܕܡܝܐ ܐܝܬ ܗܘܐ ܡܢܗܪܝܬ̈ܐ ܒܣܝܡ̈ܐ. ܡܢܕܝ ܩܕܡܝܐ ܒܘܬ ܚܕܟܡܐ ܡܘܕܥܢܘܬ̈ܐ، معلومات عامة. ܡܢܕܝ ܕܬܪܝ ܒܘܬ ܬܚܡܢܬܐ ܕܐܗܐ ܟܬܒܐ ܗܘ ܕܝܗܘܐ ܐܝܟ ܕܐܡܪܢ أطروحة ܕܣܗܕܘܬܐ ܕدكتوراه ܕܡܩܠܣܘܬܘܟ ܘܡܘܢܗܪܘܟ ܒܚܕ ܐܣܟܝܡܐ بشكل عام ܓܘܢܝܐ ܒܘܬ ܕܝܠܝܬ̈ܐ ܘܚܘܝܫܬ̈ܐ ܕܝܗ. ܕܐܗܢ ܓܘ ܣܗܡܐ ܬܪܝܢܐ ܒܥܝܚ، ܝܥܢܝ ܚܕܟܡܐ ܕܝܠܝܬ̈ܐ ܒܙܘܕܐ، ܐܡܝܪܘܟ ܡܩܠܣܘܬܘܟ ܝܠܗ ܡܢ ܬܠܬܐ ܦܣܘܩ̈ܐ، ܟܠ ܚܕ ܡܢܝܗܝ ܚܕ ܡܢܗܪܬܐ، ܘܚܫܒܢ ܓܘ ܡܢܝܚܬܐ ܗܘܐ ܠܗ ܚܕ ܡܚܟܝܬܐ ܡܚܒܬ ܐܡܪܬ ܚܕܟܡܐ ܡܢܕܝܢ̈ܐ ܐܚܪ̈ܢܐ ܘܫܒܩܢ ܐܝܐ ܣܚܬܐ ܟܣ ܡܩܠܣܘܬܘܟ. ܦܩܘܕ ܪܒܝ. ܒܣܝܡܐ. ܡܢ ܚܝܪܘܟ ܐܠܬ، ܡܢܕܝܢ̈ܐ ܕܐܝܬܢ ܒܕܐܗܐ ܟܬܒܐ ܝܠܗ ܡܫܘܚܠܦܐ ܡܢ أطروحة الدكتوراه ܕܟܡ ܦܠܚܢ ܗܘܐ ܠܗ. ܦܝܫ ܠܗ ܫܘܚܠܦܐ. ܐܢܐ ܕܚܝܪܝ ܟܠܝܬܐ ܝܠܗ ܓܒ جهة الطبع ܚܫܒܢ ܐܝܐ. أكيد، أكيد. ܗܪ ܓܒܝܗܢ ܐܢܝ، ܝܥܢܝ، ܐܝܬ ܠܗ ܚܕ ܐܘܪܚܐ ܕܒܓܘܗ ܡܚܙܝ ܠܗ ܟܬܒܐ. لأن ܐܟܡܐ ܕܝܠܗ ܐܓܪܬܐ ܕدكتوراه ܟܬܝܒܬܐ ܒܚܕܐ ܐܘܪܚܐ ܐܟܕܝܡܝܬܐ، ܐܘܐ ܡܢܕܝ ܝܠܗ، ܒܝܕ ܠܐ ܝܠܗ ܟܠܝܗܝ دكتوراه ܦܝܫܝ ܦܪܝܣܐ ܐܝܟ ܟܬܒܐ. ܩܕ ܐܙܠܝ ܩܐ ܟܢܫܐ ܓܘܢܐܝܬ. ܠܐ ܒܠ، ܡܩܠܣܘܬܘܟ ܒܟܬܒܐ ܕأطروحة الدكتوراه ܩܐ ܚܕܟܡܐ ܐܢܫ̈ܐ ܡܕܝܠܢ̈ܐ، مختصين. ܗܕܟ ܝܠܗ. أساتذة، ܦܪܘܦܣܘܪ̈ܝܐ، ܐܝܓܗ ܕܒܥܝܬ ܥܒܕܬ ܠܗ ܗܘ موضوع ܩܐ ܐܢܫ̈ܐ ܦܫܝܛܐ ܓܘܢܝ̈ܐ، ܗܠܒܬ ܣܘܠܓܣܐ ܒأسلوب ܟܒܥܐ ܠܗ ܚܕܐ ܫܚܠܦܬܐ، ܕܗܘܐ، ܝܥܢܝ، ܒܘܫ ܦܫܝܛܐ ܘܒܘܫ ܣܢܝ ܐܢܫܐ ܕܦܠܚ ܠܗ. ܪܒܐ ܫܪܪܐ. ܡܢ ܗܕܟ، ܟܬܒܐ ܒܕ ܦܨܠܐ ܐܚܪܝܐ ܕܝܠܗ ܒܐܝܕܬܢ ܐܕܝܘܡ ܝܘܡܐ، ܦܝܫܠܗ ܦܠܝܓܐ ܠܬܪܝ ܡܢܘ̈ܬܐ. ܡܢܬܐ ܩܕܡܝܬܐ ܝܠܗ ܟܠ ܐܢܝ ܡܢܕܝܢ̈ܐ ܕܐܝܬ ܠܗܝ ܫܘܠܐ ܒܓܘ ܕܟܬܒܐ ܩܕܝܫܐ ܒܣܘܪܬ. ܘܬܡܐ ܘܗܕܟ ܒܥܒܪܚ ܒܓܘ ܕܡܦܩܬܐ ܚܪܩܠܝܬܐ، ܡܐ ܝܠܗ، ܕܐܟܝ ܐܬܐ ܠܗ، ܩܝ. فܐܢ ܕܐܬܚ ܕܐܡܪܚ ܦܣܘܩܐ ܩܕܡܝܐ ܡܢ ܡܢܬܐ ܩܕܡܝܬܐ، ܟܡܚܟܐ ܠܢ ܐܠ ܕܐܘܢܓܠܝܘܢ ܕܐܟܝ ܐܬܐ ܠܗ ܠܠܫܢܐ ܣܘܪܝܝܐ، ܘܟܡܐ ܬܘܪܓܡܐ ܐܝܬܢ، ܒܝܕ ܠܝܬܢ ܚܕ ܬܘܪܓܡܐ. ܪܒܐ ܝܠܗ. ܟܒܝܪܐ ܝܠܗ ܬܘܪܓܡܐ. ܐܝܬܠܢ ܕܝܬܣܪܘܢ، ܒܕܪܐ ܕܬܪܝ، ܫܢܬܐ ܕ172 ܟܡ ܬܪܓܡ ܠܗ، ܘܥܒܕ ܠܗ ܚܕܐ ܩܨܬܐ ܕܒܫܪܐ. ܠܝܬ ܗܘܐ ܠܢ ܐܪܒܥܐ، ܐܝܬ ܗܘܐ ܠܢ ܚܕܐ. ܟܡ ܓܡܥ ܠܗ ܓܘ ܚܕܐ، ܫܡܗ ܝܗܘܐ ܛܛܝܢܘܣ. ܟܡ ܕܪܐ ܠܗ ܫܡܗ ܕܝܬܣܪܘܢ، ܕܝܠܗ ܐܬܝܐ ܡܢ ܐܪܒܥܐ، ܡܢ ܠܫܢܐ ܝܘܢܝܐ. وبعدين ܐܝܬܠܢ ܕܪܐ ܕܬܪܝ ܬܠܬܐ ܐܝܬܠܢ ܡܦܩܬܐ ܣܘܪܝܝܬܐ ܥܬܝܩܬܐ، ܕܐܕܝܘܡ ܝܘܡܐ ܠܝܬܢ ܡܢܗ ܓܘ ܡܢ ܬܪܝ ܣܪ̈ܝܛܬܐ ܕܝܠܗ ܦܪܝܣܐ ܬܐ ܓܢܝܗܝ. ܒܬܪ ܗܕܟ ܒܕܪܐ ܕܐܪܒܥܐ ܐܝܬܢ ܡܦܩܬܐ ܦܫܝܛܬܐ، الترجمة البسيطة، ܕܟܠܝܗܝ ܥܕܬ̈ܐ ܕܝܢ ܕܟܡܚܟܝ ܒܠܫܢܐ ܣܘܪܝܝܐ ܐܝܬܠܗܝ ܦܫܝܛܬܐ. ܒܬܪ ܗܕܟ ܐܬܐ ܠܗ ܚܕܐ ܡܦܩܬܐ ܫܡܗ ܦܝܠܘܟܣܝܢܝܬܐ ܕܡܒܘܟ، ܦܝܠܘܟܣܝܢܘܣ ܕܡܒܘܟ، ܥܒܕ ܠܗ ܚܕ ܬܘܪܓܡܐ ܚܕܬܐ، ܛܠܒ ܠܗ ܡܢ ܦܘܠܝܟܪܦܘܣ، ܟܘܪܐܦܣܩܘܦܐ ܕܝܗ، ܕܥܒܕ ܚܕ ܬܘܪܓܡܐ ܚܕܬܐ. ܘܠܕ ܡܛܚ ܬܘܪܓܡܐ ܐܚܪܝܐ ܝܗܘܐ ܒܕܪܐ ܕܫܒܥܐ، ܬܐܘܡܐ ܚܪܩܠܝܐ. ܐܕ ܡܢܕܝ ܦܝܫܠܗ ܡܘܝܕܥܐ ܒܦܣܘܩܐ ܩܕܡܝܐ ܕܡܢܬܐ ܩܕܡܝܬܐ ܕܐܕ ܟܬܒܐ. ܘܬܡܐ ܗܕܟ ܒܐܙܠܚ ܐܠ ܕܟܠ ܐܢܝ ܣܪ̈ܝܛܬܐ ܕܟܚܒܫܝ ܐܕ ܟܬܒܐ ܕܐܘܢܓܠܝܘܢ ܒܠܫܢܐ ܣܘܪܝܝܐ، ܕܝܠܗ ܦܪܝܣܐ ܒܓܘ ܕܟܠ ܥܠܡܐ. ܐܝܬܠܢ 131 مخطوطة، ܝܠܗ ܚܕܟܡܐ ܓܘ ܡܕܢܚܐ، ܣܗܡܐ ܪܒܐ ܝܠܗ ܠܒܕܪ ܒܪܝܐ ܕܐܬܪܐ. ܟܠ ܐܢܝ ܕܗܠܝܒܢ ܡܛܚ ܐܠܝܗܝ، ܐܢ ܒܘܫ ܥܬܝܩ̈ܐ، ܝܥܢܝ ܡܚܟܘܚ ܡܢ ܕܪܐ ܕ7 ܗܠ ܕܪܐ ܕ10، ܐܢ ܒܘܫ ܥܬܝܩ̈ܐ ܝܠܗ 15، ܕܗܠܝܒܝ ܕܡܛܢ ܐܠܝܗܝ، ܘܡܚܟܐ ܠܝ ܚܕ ܡܢܕܝ، ܟܠ ܣܪܛܐ ܡܐ ܐܝܒܗ ܡܐ ܠܐ ܝܒܗ، ܠܐܢ ܠܐ ܝܠܗ ܟܠܝܗܝ ܟܡܝܠܐ، ܚܕܟܡܐ ܐܝܒܗ ܚܕ ܐܘܢܓܠܝܘܢ، ܚܕܟܡܐ ܐܝܒܗ ܐܪܒܥܐ ܐܘܢܓܠܝܘܢ، ܚܕܟܡܐ ܐܝܒܗ ܟܠܗ ܚܕܬܐ. ܦܐ ܦܣܘܩܐ ܬܪܝܢܐ، ܐܝܬܠܢ ܡܢܗܪܝܬܐ ܐܠ ܣܪܝܛܬܐ ܕܐܝܬܢ ܕܐܕܝ ܡܦܩܬܐ ܚܪܩܠܝܬܐ. ܦܣܘܩܐ ܬܠܝܬܝܐ ܝܠܗ methodology، ܝܥܢܝ ܐܘܪܚܐ ܕܒܓܘܗ ܐܝܒܢ ܐܚܢܝ ܐܕܝܘܡ ܝܘܡܐ ܐܢܝ 15 ܣܪܝܛܬ̈ܐ ܡܚܚ ܠܗܝ ܠܚܕܕܐ، ܕܪܚ ܠܗܝ ܚܕܐ ܦܬܐ، ܕܗܘܐ ܒܢ ܒܚܕܐ ܚܝܪܬܐ، ܐܝܒܢ ܩܪܚ ܠܗܝ ܟܠܗܝ ܐܢܝ ܣܪܝܛܬ̈ܐ. ܕܗܘܝܐ ܡܦܩܬܢ ܦܚܡܬܐ، نص نقدي ܗܘܐ ܠܢ، نشرة نقدية. ܦܐ ܟܠ ܐܢ ܐܘܪ̈ܚܬܐ ܕܐܝܒܢ ܦܠܚܚ ܒܓܘܝܗܝ ܬܕ ܡܩܪܒܚ ܗܕܟ نص ܕܐܘܢܓܠܝܘܢ، ܡܦܠܚ ܠܢ ܟܒܝܪܐ ܐܘܪ̈ܚܬܐ ܕܦܘܚܡܐ ܕܟܬܝܒ̈ܬܐ، نقد النصوص العالمي، ܘܡܛܐ ܠܢ ܚܕܐ ܐܘܪܚܐ ܕܐܝܒܢ ܡܩܪܒܚ ܠܗܝ ܐܟܡܐ ܕܐܝܒܢ ܕܗܘܐ ܣܢܝ، ولو ܚܕ ܩܨܐ ܥܣܩܐ ܝܠܗ ܬܐ ܐܢܫ̈ܐ. ܡܢ ܗܕܟ ܕܪܐ ܠܢ ܚܕ ܒܠܐ ܡܢܝܗܝ ܡܢ ܕܟܬܒܐ، ܐܝܡܢ ܕܫܩܠ ܠܗ ܐܢܫܐ، ܒܐܬܐ ܠܢ ܚܕ ܩܕܝܠܐ. ܐܕܝ ܐܡܪܚ ܠܗ ܩܕܝܠܐ ܕܩܪܝܢܐ. ܩܕܝܠܐ ܕܩܪܝܢܐ ܗܘܠ ܕܪܝܐ مفتاح القراءة. مفتاح القراءة. ܠܚܕ ܒܠܐ، ܐܝܒܗ ܟܠ ܐܢܝ ܪ̈ܡܙܐ ܕܦܝܫ ܠܗܝ ܡܘܦܠܚܐ ܒܓܘ ܕܟܬܒܐ، لأن ܐܢ ܟܠ ܟܬܒܐ ܗܘ ܚܕ ܟܬܝܒܐ ܠܗ ܒܟܬܒܬܐ ܕܠܐ ܪ̈ܡܙܐ، ܟܐ ܒܥܝܐ ܗܘܐ ܠܢ ܒܘܫ ܡܢ 1000 ܦܬܘܬ̈ܐ. ܬܕ ܐܘܐ ܡܬܡܡ ܗܘܐ. ܐܡܝܪܢ 198 ܦܬܘܬ̈ܐ ܝܠܗ، ܒܝܕ ܝܠܗ ܟܬܝܒܐ ܒܓܘ ܕܪ̈ܡܙܐ. لأن ܡܦܩܬܐ ܚܪܩܠܝܬܐ ܝܠܗ، ܝܥܢܝ، critical edition ܡܢ ܬܘܪܓܡܐ ܕܝܗ ܩܕܡܝܐ ܒܕܪܐ ܕ7. ܐܟܡܐ ܗܘܐ ܠܗܝ ܒܒܘ̈ܬܢ ܟܒܥܝ ܗܘܘ ܠܟܬܒܐ ܩܕܝܫܐ ܘܡܦܠܚ ܠܗܝ ܗܘܢܝܗܝ ܗܕܟ ܡܢ ܕܪܐ ܕ7 ܡܫܪܐ ܠܗ ܦܘܚܡܐ ܕܟܬܝܒ̈ܬܐ. ܦܐ ܐܝܬܠܢ ܩܕܝܠܐ ܕܩܪܝܬܐ ܒܓܘܗ ܡܢܝܗܝ ܬܕ ܗܘܐ ܡܥܕܪܢܐ ܛܠܢ ܐܝܡܢ ܕܩܪܚ. ܘܝܗܘܐ ܪܒܐ ܐܢܢܩܝܐ ܐܗܐ ܩܕܝܠܐ، ܐܗܐ ܦܣܥܬܐ، ܒܣܡܐ ܓܢܘܟ. لازم، لأن ܐܝ، ܝܥܢܝ، ܐܢ ܦܬܚܚ ܠܗ ܟܬܒܐ ܐܝ ܗܕܟ ܩܡ ܥܝܢܢ، ܢܚܬܚ ܠܬܚܬ، ܒܚܙܚ ܟܠܝܗܝ ܐܬܘܬ̈ܐ ܝܠܗܝ ܘܪ̈ܡܙܐ ܝܠܗܝ، ܡܐ ܟܐ ܒܐܡܪ، ܕܒܩܚ ܠܩܕܝܠܐ ܡܢܝܗܝ ܡܢܗ ܬܕ ܗܘܐ ܒܢ ܩܪܚ. ܚܕ ܡܥܕܪܢܐ ܝܠܗ ܬܐ ܩܪܝܢܐ. ܪܒܐ ܫܪܪܐ ܘܦܣܥܬܐ ܛܒܬܐ ܝܗܘܐ. ܒܣܝܡܐ. ܘܬܡܐ ܗܕܟ ܒܙܠܢ ܐܠ ܦܣܘܩܐ ܪܒܝܥܝܐ ܡܢ ܡܢܬܐ ܩܕܡܝܬܐ، ܕܒܓܘܗ ܟܐ ܡܚܟܚ ܐܠ ܫܠܡܘܬܐ ܕܐܘܢܓܠܝܘܢ. ܕܐܟܝ ܝܠܗ، ܕܐܟܝ ܠܐ ܝܠܗ، ܡܐ ܐܝܒܗ ܡܢܕܝܢ̈ܐ. ܒܝܕ ܝܠܗ ܚܕ ܬܘܪܓܡܐ ܕܠܐ ܝܠܗ ܗܕܟ ܒܩܪܚ ܐܘܢܓܠܝܘܢ ܬܐ ܓܢܗ. ܐܝܒܗ ܟܒܝܪܐ ܩܪܝܢܐ ܡܢ ܛܟܣܐ ܕܥܕܬܐ ܐܪܬܘܕܘܟܣܝܬܐ ܐܕܝܘܡ ܝܘܡܐ، ܐܝܬܠܢ ܟܒܝܪܐ ܩܪܝܬܐ ܒܓܘ ܕܗܘܡܫ، ܕܟܐ ܡܚܙܝ ܠܢ ܟܠ ܫܘܚܠܦܐ ܕܝܠܗܝ ܒܪܝܐ ܒܓܘ ܕنص ܕܐܝܬܠܢ، ܘܐܝܬܠܢ ܡܢܝܢܐ ܕܦܬܓܡ̈ܐ، آيات ܕܐܝܬܢ ܒܓܘ ܕܟܬܒܐ ܩܕܝܫܐ، ܘܦܣܘܩ̈ܐ ܩܕܡܝ̈ܐ ܕܐܡܪܝ ܠܗܝ ܟܦܠܝܐ ܘܬܝܬܠܘܝ، ܩܦܠܐܘܢ، فصل، ܘܬܝܬܠܘܝ ܝܠܗܝ عناوين. ܒܩܕܡܝܬܐ ܐܝܬ ܗܘܐ ܐܘܣܒܝܘܣ ܘܕܐ ܐܘܪܚܐ ܕ ܦܠܝ ܗܘܐ ܠܗ ܐܘܢܓܠܝܘܢ ܐܠ ܩܦܠܐܘܢ̈ܐ، ܘܝܗܒܠ ܗܘܐ ܠܗ عناوين ܛܠܝܗܝ. ܐܕܝܘܡ ܝܘܡܐ ܐܚܢܝ ܝܕܥܚ ܐܘܢܓܠܝܘܢ ܕܡܪܩܘܣ ܐܝܒܗ 16 ܦܣܘܩ̈ܐ. ܒܘܫ ܟܪܝܐ ܕܟܠܗ. ܒܘܫ ܟܪܝܐ ܕܟܠܗ، ܒܣ ܒܩܕܡܝܬܐ ܒܚܕ ܦܨܠܐ ܐܚܪܢܐ ܗܘܐ ܡܘܩܪܒܐ. ܐܢܝ ܡܢܝܢ̈ܐ ܘܦܬܓܡ̈ܐ ܕܐܝܬ ܗܘܐ ܒܗܘ ܐܘܢܓܠܝܘܢ، ܟܠܝܗܝ ܗܘܠܗ ܢܛܝܪ̈ܐ ܒܓܘ ܕܐܕܝ ܡܦܩܬܐ. ܬܕ ܐܢܫܐ ܐܝܒܗ ܡܣܩܒܠ ܠܗ، ܕܪܐ ܠܗ ܒܪܩܘܒܠ ܟܬܒܬܐ ܝܘܢܝܬܐ، ܐܝ ܩܕܡܝܬܐ، ܒܝܕܥ ܐܝܟܐ ܝܠܗ ܒܩܪܝܐ. ܐܕܝ ܝܠܗ ܒܦܣܘܩܐ ܪܒܝܥܝܐ ܕܒܢܬܐ ܩܕܡܝܬܐ، ܘܬܡܐ ܗܕܟ ܒܬ ܗܘܐ ܠܢ ܟܒܝܪܐ diagrams، ܚܕܟܡܐ رسوم توضيحية، ܕܡܢܕܝܢ̈ܐ ܕܚܙܐ ܠܢ ܓܘ ܐܢܝ ܣܪ̈ܝܛܬܐ ܥܬܝܩ̈ܐ. ܡܢܝܗܝ ܐܢ ܐܝܡܢ ܚܙܘܚ ܠܐܟܐ ܟܠܝܗܝ ܝܠܗܝ ܪܩܡܐ ܕܐܝܬܠܢ، ܐܢܝ ܕܟܦܠܝܐ ܕܡܚܟܐ ܠܢ ܐܠܝܗܝ، ܐܢ ܙܠܢ ܠܩܕܡܐ، ܒܚܙܝܐ ܝܠܗ ܒܐܡܪ، ܟܬܒܐ ܕܡܬܡܬܝܟ ܝܠܗ، ܕرياضيات ܝܠܗ. رياضيات ܝܠܗ، ܪܡܙܐ. ܪܡܙܐ ܟܒܝܪܐ، ܦܘܠܓܐ ܕܐܝܬ ܗܘܐ ܒܩܕܡܝܬܐ، ܟܠ ܐܢܝ ܚܒܪ̈ܢܐ ܕܐܝܬܠܢ ܝܢ ܢܘܗܪ̈ܐ ܕܒܒܘ̈ܬܐ ܐܠ ܕܚܕ ܦܬܓܡܐ ܡܢ ܐܘܢܓܠܝܘܢ ܕܡܪܩܘܣ ܟܠܝܗܝ ܘܚܕܪܝ ܠܗ ܚܕ ܒܠܐ، ܥܡ ܬܘܪܓܡܐ ܒܠܫܢܐ ܐܢܓܠܝܙܝܐ، ܘܡܛܘܚ ܠ diagrams، ܕܐܡܪܚ ܠܗ ܐܢܝ رسوم توضيحية، ܠܐܟܐ ܝܠܗ، ܕܚܙܘܚ ܟܠ ܚܕ ܡܢ ܕܐܢܝ ܣܪ̈ܝܛܬܐ ܟܡܐ ܐܝܬ ܗܘܐ ܒܗ ܡܢ ܦܬܓܡܐ ܕܐܘܢܓܠܝܘܢ ܕܡܪܩܘܣ. ܚܕܟܡܐ ܡܢܝܗܝ ܝܠܗ ܟܡܝܠܐ، ܚܕܟܡܐ ܐܝܒܗ ܟܒܝܪܐ، ܟܒܝܪܐ ܦܬܘ̈ܬܐ ܕܥܒܕܚ ܠܗ ܗܕܟ. ܚܙܝܢܐ على بينة. ܐܢܝ ܝܠܗ diagrams، ܐܟܡܐ ܐܝܬܠܢ ܦܝܫܢܐ ܡܢ ܐܘܢܓܠܝܘܢ ܕܡܪܩܘܣ ܓܘ ܐܢܝ ܣܪ̈ܝܛܬܐ. ܘܐܢ ܐܙܠܚ ܠܩܕܡܐ، ܠܐܟܐ ܒܚܙܘܚ ܟܠ ܐܢܝ ܣܪ̈ܝܛܬܐ ܕܐܝܬܠܢ، ܐܢ 15 ܣܪ̈ܝܛܬܐ ܕܐܝܬܠܢ ܕܐܘܢܓܠܝܘܢ ܕܡܪܩܘܣ، ܡܐܝܟܐ ܝܠܗ ܐܬܝܐ ܘܐܢ ܐܝܬܠܗ ܚܒܪܘܬܐ ܒܚܕܕܐ. ܐܢ ܚܕ ܗܘܠ ܫܩܝܠܐ ܡܢ ܕܗܘ ܐܚܪܢܐ، ܚܕ ܦܝܫܠܗ ܢܣܝܚܐ ܡܢ ܕܗܘ ܐܚܪܢܐ. ܐܣܘܪܐ ܒܝܢܬܝܗܝ. ܐܣܘܪܐ ܒܝܢܬܝܗܝ، ܘܐܝܬܢ ܕܐܡܪܚ ܠܗ عوائل. عوائل وتأثيرات ܚܕ ܠܕܗܘ ܐܚܪܢܐ، ܡܢܝ ܠܡܐܬܪܐ ܠܕܗܘ ܐܚܪܢܐ. نعم. ܟܠ ܐܢܝ رسوم توضيحية موجودة ܝܠܗ ܒܐܕܝ ܦܣܘܩܐ ܪܒܝܥܝܐ. ܡܢܬܐ ܬܪܝܢܝܬܐ ܕܟܬܒܐ، ܕܝܠܗ ܐܡܝܪܢ ܐܘ ܡܢ ܠܒܐ ܕܟܬܒܐ، ܕܒܓܘܗ ܟܐ ܦܐܫ ܡܘܚܙܝܐ ܐܘܢܓܠܝܘܢ ܕܡܪܩܘܣ. ܐܘ ܣܗܡܐ ܕܝܠܗ ܒܠܫܢܐ ܝܡܝܐ، ܒܠܫܢܐ ܝܡܝܐ ܣܘܪܬ، ܘܐܡܬ ܟܠ ܐܢܝ ܗܘܡܫ ܕܝܠܗ، ܕܐܡܝܪܢ ܝܠܗ ܪܡܙܐ، ܕܟܐ ܒܥܐ ܠܗ ܚܕ ܩܕܝܠܐ ܕܐܢܫܐ ܕܗܘܐ ܒܗ، ܕܩܪܐ ܠܗ ܘܦܗܡ ܠܗ. ܐܢ ܠܐ ܗܘܐ ܐܢܐ ܪܡܙܬܐ ܘܚܝܫܐ ܦܬܘ̈ܬܐ ܒܘܫ ܙܘܕܐ ܗܘܐ ܟܬܒܐ. ܒܘܫ ܙܘܕܐ، ܒܝܬ ܟܠ ܚܒܪܐ ܕܝܘܚ ܟܠܝܐ ܐܠܗ، ܠܙܡ ܝܬܢ ܐܡܪܢ، ܐܝܟܐ ܟܡ ܚܙܢ ܠܗ، ܘܐܘ ܐܚܪܢܐ ܕܐܟܝ ܩܪܐ ܠܗ، ܘܐܢ ܐܝܒܗ ܚܕ ܫܘܚܠܦܐ، ܐܘ ܫܘܚܠܦܐ ܬܡܗܐ ܝܠܗ، ܘܡܐܝܟܐ ܝܠܗ ܐܬܝܐ، ܐܝܟܐ ܒܥܐ ܠܗ ܟܒܝܪܐ ܡܚܟܝܬܐ. أكيد، ܪܒܐ ܫܪܪܐ ܝܠܗ. نعم. ܪܒܐ ܨܦܝܝ ܪܒܝ. ܓܘ ܕܐܝܐ ܡܢܗܪܬܐ، ܗܘܐ ܠܗ ܓܘ ܪܥܝܢܝ ܚܕ ܫܘܐܠܐ ܐܬܐ ܠܗ ܓܢܗ ܒܓܢܗ. نعم. ܝܥܢܝ ܐܝܟ ܕܐܡܪܚ ܒܠܫܢܐ ܥܪܒܝܐ، سؤال يفرض نفسه. ܩܕ ܠܐ ܒܪܐ ܚܕ، ܐܡܪܚ ܠܗ التباس ܓܒܐ ܕܚܙܝܢܢ. ܗܕܝܐ ܐܢܐ ܣܪ̈ܝܛܬܐ، مخطوطات، ܐܡܪܚ نسخة، نسخ ܕܐܘܢܓܠܝܘܢ ܓܘܢܐܝܬ ܐܪܒܥܐ ܟܪܘܙܘܬ̈ܐ ܐܘ ܟܪܘܙܘܬܐ ܕܡܪܩܘܣ. ܝܘܠܦܢܐܝܬ، ܒܚܝܪܚ ܐܠܝܗܝ علميا ننظر إليها كمخطوطات، ܘܒܚܕܟܡܐ ܠܫܢ̈ܐ ܡܫܚܠܦ̈ܐ، بلغات مختلفة، ܩܕ ܩܢܚ ܚܕ ܝܘܬܪܢܐ ܡܢܝܗܝ. ܐܝܢܐ ܬܘܕܝܬܢܐܝܬ، دينيا، إيمانيا، ܡܘܕܝ ܝܠܗ ܗܘ مصطلح ܕܐܡܪܚ ܠܗ ܒܠܫܢܐ ܥܪܒܝܐ الأناجيل المنحولة، غير القانونية، غير الرسمية، ܝܥܢܝ ܩܕ ܠܐ ܦܝܫܐ ܚܕ ܚܒܛܐ ܓܒܐ ܕܚܙܝܢ̈ܐ ܡܝܩܪ̈ܐ، ܣܒܒ ܐܚܢܢ ܐܡܝܪܢ ܐܢ ܐܨܚܬܐ ܐܪܒܥܐ ܪ̈ܫܡܝܐ ܝܠܗ ܟܪܘܙܘܬܐ ܕܡܬܝ، ܡܪܩܘܣ، ܠܘܩܐ، ܝܘܚܢܢ. ܐܕܝܘܡ ܝܘܡܐ ܚܙܝܐ ܝܘܚ ܪܒܐ ܐܝܬܢ ܣܪ̈ܝܛܬܐ، مخطوطات. ܦܚܕ ܡܢܗܪܬܐ ܡܢ ܩܠܣܘܬܘܟ ܒܘܬ ܕܐܗܐ ܢܘܩܙܐ. ܥܕܬܐ ܒܕܪܐ ܩܕܡܝܐ ܕܪܐ ܠܗ ܩܢܘܢܐ ܕܚܕܬܐ، ܡܘܚܕܐ ܓܕ ܕܪܐ ܠܗ ܩܢܘܢܐ ܕܥܬܝܩܬܐ. ܐܝܡܐ ܝܠܗ العهد القديم والعهد الجديد. ܐܝܡܐ ܝܠܗ ܟܬܒܢ̈ܐ ܕܝܠܗ ܩܒܝܠܐ ܡܢ ܥܕܬܐ ܪܘܫܡܐܝܬ، ܕܝܠܗ ܟܬܒ̈ܐ ܩܕܝܫ̈ܐ، ܕܐܝܒܗ ܬܢܝܬܐ ܕܐܠܗܐ. ܐܢܝ ܩܢܘܢ̈ܐ ܦܝܫܠܗ ܥܒܝܕܐ ܒܕܪܐ ܩܕܡܝܐ، ܘܐܝܕܐ ܠܢ ܒܥܕܬܢ ܐܝܬܠܢ ܓܘ ܚܕܬܐ، العهد الجديد. ܐܢܐ ܣܦܪ̈ܐ، أسفار. ܐܢܐ ܝܠܗ أسفار ܕܐܝܬܠܢ ܩܢܘܢܝ̈ܐ ܪ̈ܘܫܡܝܐ ܓܘ ܕܥܕܬܐ. ܡܘܚܕܐ ܓܕ ܚܙܘܐ ܕܡܪܝ ܝܘܚܢܢ ܠܐ ܝܗܘܐ ܩܒܝܠܐ ܒܥܕܬܐ ܕܝܢ، ܒܥܕܬܐ ܕܡܕܢܚܐ. ܒܕܪܐ ܩܕܡܝܐ ܬܡܐ ܘܗܕܟ ܥܕܬܐ ܟܡ ܩܒܠܐ ܠܗ. ܒܥܝܬ ܟܠܗ ܥܕܬܐ ܓܘܢܐܝܬ ܩܒܠܐ ܗܘܐ ܠܗ. ܦܐ ܐܕܝ ܝܠܗ ܩܢܘܢܐ ܕܚܕܬܐ. ܐܝܬ ܟܒܝܪ̈ܐ ܐܢܫ̈ܐ ܟܬܒ ܠܗ، ܒܣ ܥܕܬܐ ܠܐ ܟܡ ܩܒܠܐ ܠܗ ܐܢܝ ܐܘܢܓܠܝܘܢ ܦܝܫܠܗ ܟܬܝܒܐ، ܟܡ ܦܝܫܠܗ ܩܪܝܐ ܐܘܢܓܠܝܘܢ، ܕܐܡܪܚ ܠܗ أناجيل منحولة. ܣܪܝܛܬܐ ܚܕ ܡܢܕܝ ܐܚܪܢܐ ܝܠܗ. مثلا، ܝܗܒܚ ܚܕ ܡܬܠܐ، ܩܐ ܛܘܦܣܐ، ܐܕ ܟܬܒܐ ܟܡ ܦܠܚܢ ܒܫܢܬܐ 2014. ܡܢܕܝ ܕܦܠܛ ܠܗ ܡܢ computer ܕܝܝ ܗܘܐ ܐܨܚܬܐ ܩܕܡܝܬܐ، النسخة الأولى، ܒܣ ܟܡ ܦܪܣܝ ܠܗ ܒܐܠܦ̈ܐ ܕܢܘܣܚ̈ܐ. ܘܐܡ ܕܙܒܢܐ ܢܣܚ ܠܗ ܡܢܗ ܓܗܐ ܐܚܪܬܐ ܘܓܗܐ ܐܚܪܬܐ. ܦܐ ܓܘ ܕܥܠܡܐ ܒܚܙܘܚ ܟܒܝܪܐ نسخ، ܟܒܝܪܐ ܣܪܝܛܬܐ، ܒܠܟܢ ܐܢܝ ܝܠܗܝ ܕܚܕ ܐܘܢܓܠܝܘܢ. ܫܪܫܐ ܕܝܗ ܝܠܗ ܗܪ ܗܘ ܝܠܗ، ܗܪ ܗܘ ܝܠܗ. ܐܡܐ ܕܙܒܢܐ ܡܐ ܓܒܪܐ؟ ܒܩܕܡܝܬܐ ܟܬܘܒܐ ܒܐܝܕܐ. ܦܐ ܐܢ ܡܚܝܠܘܬܐ ܕܐܢܫܐ ܝܢ ܦܘܕܐ، ܣܪܝܛܬܐ، مخطوطات، ܣܪܝܛܬܐ ܒخط اليد. ܦܐ ܡܐ ܒܪܐ ܝܗܘܐ؟ ܒܪܐ ܝܗܘܐ ܦܘܕܐ. ܡܢ ܐܝܕܐ ܠܐܝܕܐ، أخطاء ܝܬܝ ܗܘܐ، ܡܢ ܐܝܕܐ ܠܐܝܕܐ، ܠܝܬ ܗܘܐ technologies ܕܐܝܬܢ ܕܐܕܝܘܡ. ܦܐ ܒܚܙܘܟ ܐܢܝ ܣܪܝܛܬܐ ܒܘܫ ܥܬܝܩ̈ܐ، ܐܢܝ ܕܝܠܗ ܒܘܫ ܥܬܝܩ̈ܐ، ܐܝܬ ܒܝܗܝ ܡܢܕܝܢ̈ܐ ܫܓܝܪ ܡܢ ܐܢܝ ܣܪܝܛܬܐ ܚܕܬܐ. ܐܢܫܐ ܒܐܡܪ ܐܟܐ ܐܝܬܢ ܚܕ غلطة ܝܢ ܚܕ ܦܘܕܐ، ܐܟܐ مشارك ܒܡܛܪܣ ܠܗ، ܒܚܙܘܟ أنه ܥܒܕ ܠܗ ܚܕ غلطة ܒܘܫ ܪܒܐ. ܦܐ ܐܘܐ ܝܠܗ ܡܢ ܡܚܝܠܘܬܐ ܕܐܢܫܐ، أخطاء إنسانية ܓܒܪܝ ܒܓܘ ܕنقل. ܒܣ ܐܢܐ ܐܝܒܢ ܚܙܘܟ ܠܗܝ، ܡܘܚ ܥܒܕ ܠܢ ܒܕܝ ܫܘܠܐ. ܡܕ غلطة ܕܐܝܬ ܗܘܐ، ܟܡ ܕܪܘܟ ܠܗܝ ܠܚܕ ܒܠܐ، ܟܡ ܡܚܙܘܟ ܠܗܝ. ܦܐܫ ܡܛܘܪܣܐ ܕܐܢܫܐ ܕܝܕܥ ܠܗ، لكن ܐܓܪܬܐ ܚܕܐ ܝܠܗ، ܐܘܢܓܠܝܘܢ ܚܕ ܝܠܗ. ܗܡ ܝܠܗ ܬܘܪܓܡܐ ܚܕܬܐ. أكيد. ܒܣܝܡܐ ܪܒܝ ܠܕܐܗܐ ܡܢܗܪܬܐ. ܚܕ ܒܘܩܪܐ ܐܚܪܢܐ، ܐܦܢ ܒܫܘܪܝܐ ܐܢܐ ܒܘܩܪܝ ܒܘܬ ܬܚܡܢܬܐ ܕܐܟܝ ܗܘܐ ܠܗ، ܝܥܢܝ ܚܫܒܢ ܦܠܓܐ ܕܦܘܢܝܐ ܕܐܘܐ ܫܘܐܠܐ ܕܝ ܡܘܕܟܪܬ ܠܗ ܡܩܠܣܘܬܘܟ، ܐܝܢܐ ܐܢܐ ܗܪ ܒܩܪܢ أنه ܫܒܘܩ ܡܢ ܕܝܗܘܐ ܐܝܐ ܐܛܪܘܚܐ ܕܣܗܕܘܬܐ ܕܕܟܬܘܪܐ ܕܡܩܠܣܘܬܘܟ، ܡܐ ܝܗܘܐ ܢܝܫܐ، الغاية أو الهدف ܡܢ ܛܒܥܬܐ ܕܐܗܐ ܟܬܒܐ؟ ܐܘ ܡܢ اختيار ܐܛܪܘܚܐ. ܐܛܪܘܚܐ. ܡܘܚ ܕܐܡܝܪܢ، ܓܠܘܐ ܠܢ ܒܣܪܝܛܬܐ ܕܐܝܬܠܢ ܓܘ ܕܝܪܐ، ܘܚܙܐ ܠܢ ܚܕܐ ܐܨܚܬܐ ܚܪܩܠܝܬܐ، ܘܐܡܝܪܢ ܡܫܪܚ ܦܠܚܘܟ ܠܗ ܘܒܝܬ ܟܘܚ ܠܐ ܦܠܝܚܐ ܠܗ. ܐܝܬ ܗܘܐ، ܡܘܚ ܕܐܡܝܪܢ، ܓܘܙܦ ܘܐܝܬ ܦܠܚ ܠܗ ܒܕܪܐ ܕ18، ܡܦܠܛ ܠܗ ܚܕܐ مخطوطة ܬܓܝܢܐ ܘܗܘ ܕܪܐ ܕ14، ܠܝܬ ܗܘܐ ܡܦܩܬܢ ܦܚܡܬܐ، ܝܥܢܝ نشرة نقدية، ܠܝܬ ܗܘܐ. ܘܐܢܐ اختصاص ܕܝܝ أساسي ܝܠܗ النقد النصي. ܦܘܚܡܐ ܕܟܬܝܒܬܐ. ܦܐ ܟܒܥܚ ܚܕ ܡܢܕܝ ܕܐܢܫܐ ܠܐ ܝܠܗ ܦܠܝܚܐ ܐܠܗ. ܦܡܢ ܡܫܪܝܢ ܦܠܚܘܟ ܘܟܡ ܡܡܛܘܚ ܠܗ ܠܬܡܡܬܐ ܕܗܘܐ ܠܢ ܐܘܢܓܠܝܘܢ ܕܡܪܩܘܣ، ܚܕܐ ܡܦܩܬܢ ܦܚܡܬܐ، ܐܡܝܪܢ ܕܐܡܪܘܟ ܬܐ ܥܡܐ ܕܒܨܘܝܐ ܟܠܝܗܝ، ܕܐܝܬܢ ܚܕܐ ܐܘܪܚܐ ܕܐܝܒܢ ܒܝܗ ܡܛܚ ܕܗܘܐ ܠܢ ܟܠܗ ܐܨܚܬܐ ܚܪܩܠܝܬܐ ܒܕܝ ܐܘܪܚܐ ܡܦܚܡܬܐ. ܒܕ ܫܒܝܠܐ ܐܝܒܢ ܦܠܚܘܟ ܐܠܗ. ܦܡܢ ܦܠܚ ܠܢ ܐܠܗ ܘܟܡ ܚܙܝ ܠܗ ܡܠܦܢ̈ܐ ܕܟܠܢܝܬܐ ܕܒܒܘ̈ܬܐ ܝܫܘܥܝ̈ܐ، ܐܡܝܪܗ ܫܓܝܪ ܡܢ ܕܝܠܗ ܐܓܪܬܐ ܕܕܟܬܘܪܐ، ܐܚܢܝ ܟܒܥܚ ܠܗ ܕܦܠܛ ܐܝܟ ܟܬܒܐ ܕܐܢܫ̈ܐ ܝܕܥܝ، ܐܝܬ ܚܕܐ ܐܘܪܚܐ ܐܢܫ̈ܐ ܒܬ ܡܛܝ ܒܝܗ، ܕܗܘܐ ܠܢ ܐܕܝܘܡ ܒܝܢܬ ܐܝܕܬܢ ܡܦܩܬܐ ܚܪܩܠܝܬܐ. ܘܡܢ ܡܫܪܐ ܠܢ ܐܚܢܝ ܠܟܠ hypothesis، نظريات ܕܟܡ ܕܪܚ ܠܗ ܒܕ ܟܬܒܐ، ܡܫܪܐ ܠܗ ܬܠܬܐ ܕܟܬܘܪܐ ܐܚܪܢܐ ܠܐܕ ܐܘܪܚܐ. ܐܕܝܘܡ ܐܝܬܠܢ ܝܘܚܢܢ ܟܡܝܠܐ ܐܫܬܐ، ܚܕ ܒܨܘܝܐ ܡܢ ܦܘܠܢܕܐ، ܟܡ ܦܪܣ ܠܗ، ܘܐܝܬܠܢ ܡܬܝ ܟܡ ܦܠܚܝ ܠܗ، ܘܚܣܦܪܐ ܚܕ ܦܠܚ ܠܘܩܐ، ܘܡܬܡܡܝ ܐܪܒܥܐ ܐܘܢܓܠܣܛ̈ܐ. ܙܐ ܪܒܝ ܡܝܩܪܐ، ܐܝܐ ܡܢܗܪܬܐ ܐܚܪܝܬܐ ܕܡܩܠܣܘܬܘܟ ܒܐܬܝܐ ܝܠܗ ܐܝܟ ܦܘܢܝܐ ܠܒܘܩܪܐ ܐܚܪܝܐ ܘܚܫܒܢ إنه ܡܢ ܡܬܒܥܝܬ̈ܐ، متابعات ܡܩܠܣܘܬܘܟ ܡܐ ܐܝܬ ܗܘܐ ܒܪܩܠܐ، أصداء، ܕܐܘܐ ܟܬܒܐ ܐܢ ܓܘ ܚܩܠܐ ܟܠܝܪܝܟܝܐ، ܝܥܢܝ ܟܗܢ̈ܐ، ܥܠܢ̈ܐ ܘܪܒܢ̈ܐ ܘܬܠܡܝ̈ܕܐ، ܐܢ ܓܘ ܚܩܠܐ ܥܠܡܝܐ، متلقين، ܕܐܟܝ ܗܘܐ ܒܪܩܠܐ، أصداء. ܦܐ ܐܝܐ ܝܗܘܐ ܚܕ ܡܢܗ. ܚܕ ܡܢܗ، ܗܢ. ܡܩܠܣܘܬܘܟ ܡܘܕܝ ܐܚܪܢܐ؟ ܡܢܕܝ ܐܚܪܢܐ، ܥܕܬܢܐܝܬ ܐܚܢܝ ܝܕܥܚ، ܟܠܝܗܝ ܥܕܬ̈ܐ ܡܦܠܚܝ ܡܦܩܬܐ ܕܦܫܛܐ. أكيد. ܠܐ ܟܡ ܡܦܠܚܝ كبيرة، ܚܪܩܠܝܬܐ، لكن ܚܕ ܡܢܕܝ ܟܡܢ ܐܡܪܢܗ، ܬܐ ܟܠܢ ܐܚܢܝ ܕܓܘ ܥܕܬܐ ܕܠܫܢܐ ܣܘܪܝܝܐ، ܐܝܬ ܗܘܐ ܠܢ ܚܡܫܐ ܟܬܒ̈ܐ ܠܐ ܝܗܘܘ ܓܘ ܩܢܘܢܐ ܕܦܫܛܐ، ܓܘ ܥܕܬܐ ܕܡܕܢܚܐ. ܠܝܬ ܗܘܐ ܠܢ ܬܘܪܓܡܐ ܕܝܗܝ، ܡܢ ܩܒܠ ܠܢ ܓܘ ܩܢܘܢܐ ܕܥܕܬܐ ܕܡܕܢܚܐ ܟܠܝܗܝ ܟܬܒ̈ܐ ܪܘܫܡܝ̈ܐ ܓܘ ܟܠܝܗܝ ܥܕܬ̈ܐ ܕܐܝܬܢ، ܟܡ ܫܩܠܚ ܠܗ ܡܢ ܡܦܩܬܐ ܚܪܩܠܝܬܐ. ܝܥܢܝ ܚܙܘܐ ܕܡܪܝ ܝܘܚܢܢ ܕܐܝܬܠܢ ܐܕܝܘܡ ܒܓܘ ܕܦܫܛܐ ܝܠܗ ܡܢ ܚܪܩܠܝܬܐ. ܘܗܕܟ ܐܝܬܠܢ ܦܛܪܘܣ ܘܝܘܚܢܢ ܬܪܝ ܘܬܠܬܐ، ܐܓܪ̈ܬܐ. ܐܢܝ ܐܓܪ̈ܬܐ ܙܥܘܪ̈ܐ ܝܡܪܚ ܠܗ ܐܓܪ̈ܬܐ ܩܬܘܠܝܩܝ̈ܬܐ. ܐܘܐ ܡܢ ܓܒܐ ܥܕܬܢܝܐ. ܡܢ ܓܒܐ ܐܟܕܝܡܝܐ، ܦܬܚ ܠܢ ܐܘܪܚܐ ܬܐ ܒܨܘܝܐ ܕܦܠܚܝ ܐܠܬ ܡܦܩܬܐ ܚܪܩܠܝܬܐ. ܟܒܝܪܐ ܐܢܫ̈ܐ ܟܬܒ ܠܗܝ reviews ܐܠܬ ܐܕ ܟܬܒܐ ܡܢ ܕܢܦܩ ܠܗ. ܚܕܟܡܐ ܟܡ ܚܩܝܪ̈ܐ ܒܓܘܗ، ܚܕܟܡܐ ܐܡܝܪܐ ܐܝܬ ܒܗ ܚܕܟܡܐ ܐܘܪ̈ܚܬܐ ܐܢ ܗܘܐ ܗܘܐ ܫܩܝܠܐ ܠܗܝ ܣܝܘܡܐ ܒܥܒܕܐ ܫܘܠܐ ܒܘܫ ܛܒ. ܐܚܢܝ ܡܚܕ ܝܕܥܚ، ܐܟܕܝܡܝܐ ܠܙܡ ܗܘܐ ܚܕ ܐܢܫܐ ܡܟܝܟܐ. ܐܚܢܝ ܟܠ ܡܢܕܝ ܠܐ ܝܕܥܚ. ܐܚܢܝ ܒܪܫܡܘܚ ܚܕܐ ܐܘܪܚܐ، ܘܦܠܚܘܚ ܐܠܗ ܡܢ ܟܠ ܠܒܢ، ܘܒܝܗܒܚ مجال ܬܚܢܐ، ܡܕܪܣܝ ܠܗ ܐܘܪܚܐ، ܡܚܦܦܝ ܠܗ ܕܐܗܐ ܐܢܝ ܬܪܝ ܬܠܬܐ ܕܡܫܪܐ ܠܗܝ ܒܬܪ ܡܢܝ، ܐܕܝܘܡ ܝܘܡܐ ܡܬܡܡ ܠܗܝ ܒܐܝܐ ܫܪܝܬܐ ܕܐܢܐ ܟܡܫܪܢܗ، ܒܠܟܢ ܚܕܐ ܐܘܪܚܐ ܒܘܫ ܛܘܡܕܐ ܕܝܝ. ܥܒܕ ܠܢ ܒܘܫ ܕܐܡܪܚ ܚܕ مساهمة، ܚܕ ܗܝܪܬܐ، ܚܕ ܥܘܕܪܢܐ ܘܠܢ ܛܠܝܗܝ ܐܡܝܪܢ ܐܕ ܐܘܪܚܐ ܒܪܝܬܐ ܝܠܗ. ممكن ܐܢܫܐ ܦܠܚ ܠܗ ܕܚܪܩܠܝܬܐ. ܦܠܚ ܠܝ ܡܢܕܝ ܕܐܝܬ ܗܘܐ ܒܝ ܐܠܗ، ܦܚܕ ܡܢ ܕܐܢܝ ܒܪܩܠܐ ܕܝܘܚ ܟܡܢ ܕܐܡܪܢܗ أنه ܠܐ ܝܗܘܐ 100% ܡܟܡܠܐ ܡܢ ܟܠܝܗܝ ܓܒܢ̈ܐ، لكن ܦܬܚ ܠܝ ܒܓܘܗ ܐܘܪܚܐ ܬܚܢܐ ܬܕ ܦܠܚܝ ܒܘܫ كبيرة، ܘܡܢ ܐܢ ܒܪܩܠܐ ܕܟܡܫܡܥܢܗ ܡܢ ܒܨܘܝܐ ܡܢ ܟܠ ܥܠܡܐ ܬܒܝܠ ܕܟܬܒ ܠܗܝ، ܟܡܚܙܐ ܠܝ أنه ܟܡܐ ܐܕܝܘܡ ܝܘܡܐ ܠܙܡ ܗܘܐ ܒܘܫ ܡܟܝܟܐ، ܘܐܟܡܐ ܕܦܠܚܢ ܠܐ ܝܠܗ ܡܠܝܢܐ. ܪܒܐ ܨܦܝܝ ܪܒܝ، ܒܣܡܐ ܓܢܘܟ، ܩܠܣܘܬܘܟ، دكتور، ܘܕܐ ܐܘܪܚܐ ܛܒܬܐ ܝܗܘܐ ܕܡܓܘܒܝܐ ܠܘܟ ܘܪܚܫ ܠܘܟ ܓܘܗ ܕܝܗ. ܪܒܝ ܡܝܩܪܐ، ܐܢܐ ܒܣܒܪܐ ܝܘܢ ܕܝܗܒܠܢ ܗܩܘܬܐ ܕܐܗܐ ܟܬܒܐ، ܐܝܟ ܣܪܢܐ ܕܐܗܐ ܚܠܩܬܐ. ܩܕܡ ܕܚܬܡܚ ܐܝܬ ܠܝ ܦܝܫܐ ܚܕ ܬܪܝ ܬܠܬܐ دقيقة، ܚܕ ܫܘܐܠܐ ܪܒܐ ܓܢ ܒܩܪܢܗ ܩܐ ܐܪܚܝ. ܗܕܝܐ ܐܝܬܢ ܚܕ ܬܩܝܠܘܬܐ ܐܕܝܘܡ ܝܘܡܐ، ܚܕ معادلة ܒܝܢ ܦܬܓܡܐ ܛܪܦܝܐ، النص الورقي، ܟܠ ܡܢܕܝ ܕܗܘܐ كتاب أدبي، علمي، ܫܪܟܐ، ܘܒܝܢ ܦܬܓܡܐ ܐܠܟܬܪܘܢܝܐ، النص الإلكتروني. ܝܥܢܝ ܐܢ ܡܝܩܪ̈ܐ ܕܝܗܘܐ ܡܢ ܝܘܒܠܐ، ܐܡܪܚ ܡܢ جيل ܫܬܝ̈ܐ، ܫܒܥܝ̈ܐ، ܬܡܢܝ̈ܐ، ܒܠܟܐ ܬܫܥܝ̈ܐ، ܝܠܝܦܚ ܠܟܬܒܐ ܛܪܦܝܐ، الكتاب الورقي. ܐܕܝܘܡ ܝܘܡܐ ܛܘܘܪܐ ܝܠܗ ܓܘ ܥܠܡܐ ܘܓܘ ܟܠܗ ܓܓܠܐ، ܘܚܕ ܡܢܕܝ ܐܢܢܩܝܐ مهم ܝܠܗ للتطور العلمي، مواكبة ܓܪܓ ܗܘܐ ܠܢ ܛܠܐ ܕܝܗ. ܗܪ ܕܗܝ ܥܕܢܐ ܟܠ ܡܢܕܝ ܝܕܥܬ، ܡܩܠܣܘܬܘܟ ܐܝܬ ܓܘܗ ܢܘܩܙ̈ܐ ܡܣܝܡܢ̈ܐ، ܢܘܩܙ̈ܐ ܡܪܝܡܢ̈ܐ، إيجابيات وسلبيات. ܡܩܠܣܘܬܘܟ ܒܐܘܐ ܥܘܡܪܐ ܕܝܘܬ ܐܠܗ ܝܗܒܠܘܟ ܚܝ̈ܐ ܝܪ̈ܝܟܐ، ܒܚܙܝܐ ܝܘܢ ܒܪܝܫܐ ܝܘܢ ܗܘܬ ܟܠܝܐ ܓܘ ܦܠܓܐ ܕܐܝܐ ܬܩܝܠܘܬܐ، في منتصف هذه المعادلة، في تعامل ܕܡܩܠܣܘܬܘܟ مع الكتاب الورقي وأيضا مع النص الإلكتروني. تقييم ܕܡܩܠܣܘܬܘܟ، ܝܥܢܝ ܡܛܝܡܢܬܘܟ ܠܕܐܗܐ ܬܩܝܠܘܬܐ، معادلة. ܡܢܕܝ ܕܡܚܟܐ ܠܘܟ ܓܘܗ ܪܒܝ كبيرة، ܐܠܨܠ ܐܢܫܐ ܕܐܕܝܘܡ ܝܘܡܐ ܡܚܟܐ ܐܠܗ. ܐܚܢܝ ܐܢ ܠܐ ܗܘܝ ܗܘܐ ܒܒܘ̈ܬܢ ܡܢ ܙܒܢܐ ܩܕܡܝܐ، ܡܛܝܪܐ ܠܗ ܛܠܢ، ܐܕܝܘܡ ܠܐ ܡܛܝܐ ܗܘܐ ܐܠܢ. إذن ܐܝܐ ܝܠܗ أهمية، ܐܢܢܩܝܘܬܐ ܕالنص الورقي. النص الورقي. ܐܚܢܝ ܠܐ ܒܢ ܕܠܐ ܟܬܒܐ ܛܪܦܝܐ، ܟܬܝܒܐ ܠܘܪܩܐ. لأن ܡܬܠܐ ܠܬܝܢܝܐ ܝܐܡܪ، verba volant, scripta manent. ܬܢܝܬܐ ܟܦܪܚܐ، ܟܬܒܬܐ ܦܝܫܢܬܐ ܝܠܗ، ܦܝܫܢܬܐ ܝܠܗ. ܡܢ ܗܕܟ، ܡܢ ܡܪܝ ܕܡܩܪܒܢ ܟܬܒܝ ܫܘܟܢܐ ܬܡܢܝ، ܐܢܫܐ ܒܝܐܡܪܝ ܐܢܫܐ ܒܝܗܒܠ ܬܐ ܢܫܘܬܗ، ܝܥܢܝ إهداء ܬܐ ܢܫܘܬܗ، ܝܥܢܝ ܥܕܬܗ مثلا. ܐܠܐ ܬܡܢܝ ܥܒܕ ܠܘܟ إهداء ܪܒܝ ܫܘܟܢܐ. ܐܢܐ ܟܡ ܟܬܒܢ ܬܐ ܟܬܒ̈ܐ ܠܐ ܡܫܡܗ̈ܐ. ܐܢ ܟܬܒ̈ܐ ܕܠܐ ܚܙܚ ܗܘܐ ܠܗ ܫܡܢܝܗܝ ܡܓܘ ܕܣܪܝܛܬܐ. ܟܐ ܟܬܒܝ ܗܘܘ ܣܪܝܛܬܐ ܘܠܐ ܟܒܝ ܗܘܘ ܡܕܟܪܝ ܗܘܘ ܫܡܢܝܗܝ، ܒܕܝ ܗܘܘ ܐܢܫ̈ܐ ܡܟܝܟ̈ܐ، ܝܐܡܪ ܐܚܢܝ ܦܠܚܚ ܬܕ ܢܛܪܚ ܠܗ ܐܕ ܟܬܒܬܐ، ܐܕ ܟܬܒܐ ܕܝܠܗ ܒܝܢܬ ܐܝܕܬܢ، كبير ܡܢܝܗܝ ܠܐ ܝܕܥܚ ܠܗ. ܐܕܝܘܡ ܝܘܡܐ ܟܠ ܚܕ ܠܙܡ ܟܬܒ ܫܡܗ ܬܕ ܝܕܥܚ ܗܘ ܕܡܢܝ ܝܠܗ. ܐܚܢܝ ܡܛܐ ܠܗ ܠܐܝܕܬܢ كبير ܣܪܝܛܬܐ ܕܠܐ ܝܕܥܚ ܟܬܒܐ ܕܝܗܝ ܡܢܝ ܝܠܗ. ܦܡܢ ܗܕܟ ܟܒܥܚ ܕܐܡܪܚ ܛܠܝܗܝ ܒܣܡܐ ܓܢܘܟܘܢ. ܕܠܐ ܐܚܬܘܢ ܐܚܢܝ ܐܕܝܘܡ ܝܘܡܐ ܐܢܐ ܟܬܒ̈ܢ ܠܐ ܟܐ ܗܘܝ ܒܝܢܬ ܐܝܕܬܢ. ܦܐܢܐ ܛܠܝܗܝ ܟܡ ܡܩܪܒܢ ܐܕ ܟܬܒܐ. ܘܡܢ ܫܘܠܝܗܝ ܦܝܫܠܗ ܛܠܢ ܐܢܝ ܐܠܦܝ̈ܐ ܕܣܪܝܛܬܐ ܕܐܝܬܠܢ، ܘܐܕܝܘܡ ܝܘܡܐ ܟܠܝܗܝ ܒܝܬ ܐܪ̈ܟܐ ܕܝܢ، ܒܝܬ ܟܬܒ̈ܐ ܕܝܢ، ܝܠܗ ܟܬܝܒܐ ܠܛܪܦܐ. ܐܕܝܘܡ ܝܘܡܐ ܐܝܬܢ ܛܘܘܪܐ. ܛܘܘܪܐ ܕܝܢ ܗܘܠ ܒܐܙܠܐ ܐܠ artificial intelligence. ܟܠ الذكاء الاصطناعي ܕܝܠܗ موجود، ܐܚܢܝ ܠܐ ܟܒܪܐ ܕܡܟܣܚ ܠܗ ܫܡܫܐ ܒܥܪܒܠܐ. ܥܠܡܐ ܗܘܠ ܒܐܙܠܐ ܠܒܘ ܐܘܪܚܐ. لكن ܐܚܢܝ ܠܐ ܒܢ، ܡܘܚܕܝ ܐܡܪܝ، ܠܐ ܕܪܬ ܠܗܝ ܙܘܙܘܟ ܟܠܝܗܝ ܒܚܕ ܓܝܒܐ. ܦܠܘܚ ܠܗܝ ܠܐܟܐ ܘܬܡܐ. ܒܗܘܐ ܠܢ ܟܬܒܐ ܟܬܝܒܐ ܠܘܪܩ ܘܠܛܪܦܐ، ܘܒܗܘܐ ܠܢ ܟܬܒ̈ܢ ܢܛܝܪ̈ܐ ܒܦܨܠܐ digital. ܐܕܝܘܡ ܝܘܡܐ ܐܝܟ ܛܘܦܣܐ، ܣܪܝܛܬܐ ܕܐܝܬܢ ܓܘ ܕܝܪܐ ܕܝܠܗ ܒܐܠܦܝ̈ܐ، ܐܢ ܢܛܪܢ ܕܐܟܝ ܕܝܠܗ ܟܘܪܩܐ، ܠܐ ܒܛܥܢܢ ܡܢ ܓܢܝ ܐܝܟܐ ܕܐܙܠܝ. ܘܒܪܝܢܬܐ ܝܠܗ ܒܬܪ 50 ܫܢ̈ܐ، 100 ܫܢ̈ܐ ܒܚܪܒܝ ܒܙܘܕܐ. ܗܕܟ ܝܠܗ. ܗܕܟ ܝܠܗ. ܐܢ ܗܘܐ ܠܝ ܚܕ ܨܘܪܬܐ ܡܢܝܗܝ digital، ܘܐܕ ܨܘܪܬܐ ܐܝܒܝ ܕܦܠܚܢ ܐܠܗ ܘܓܘ ܕذكاء الاصطناعي ܐܝܒܝ ܟܬܒܬܐ ܕܝܠܗ ܒܓܘܗ ܡܦܩܢܗ ܘܢܛܪܢܗ ܒܚܕ ܦܨܠܐ ܐܚܪܢܐ. لأن ܐܢ ܟܒܢ ܢܛܪܢ، ܐܚܢܝ ܫܘܠܢ ܕܢܛܪܚ ܠܗܝ ܐܢܝ ܣܪ̈ܝܛܬܐ ܡܐܟ ܕܥܒܕ ܠܗܝ، ܒܗܘ ܥܕܢܐ ܐܝܬ ܗܘܐ ܠܗܝ ܐܘ ܐܕ ܐܘܪܚܐ. ܐܕܝܘܡ ܚܙܘܚ ܠܫܢܐ ܕܐܕ ܙܒܢܐ، ܡܢܕܝܢ̈ܐ ܕܐܝܬܢ ܒܝܢܬ ܐܝܕܬܢ ܕܝܒܢ ܦܠܚܘܚ ܠܗܝ، ܩܕܡܝܬܐ ܫܩܠܝ ܗܘܘ ܐܦܨܐ ܘܓܠܕܐ ܘܥܒܕܝ ܗܘܘ ܕܝܘܬܐ ܘܟܬܒܝ ܗܘܘ. ܐܕܝܘܡ ܐܝܬܢ ܡܢܕܝܢ̈ܐ رقمية، digital، ܝܒܢ ܦܠܚܘܚ ܠܗܝ. ܦܠܚܘܚ ܒܠܟܢ ܠܬܪܘܝ ܓܒܢ̈ܐ. ܠܐ ܒܬܪ ܫܩܘܚ ܠܗ ܟܬܒܐ ܛܪܦܝܐ ܘܦܠܚܘܚ ܟܠܗ إلكتروني. ܗܘܐ ܠܢ ܬܪܬܢܝܗܝ. لأن ܐܝܬܢ ܡܢ ܕܒܩܬ ܠܗ ܟܬܒܐ ܒܐܝܕܬܘܟ، ܚܕ ܛܥܡܐ ܕܓܢܗ، ܚܕ ܛܥܡܐ ܕܓܢܗ. ܠܐ ܝܒܢ ܕܠܐ ܟܬܒܐ. ܘܐܦ ܗܘ ܣܗܡܐ ܐܚܪܢܐ ܐܢܢܩܝܐ ܝܠܗ. ܐܡܐ ܗܘ ܐܢܢܩܝܐ ܝܠܗ. ܗܕܟ ܝܥܢܝ ܚܕ ܦܘܢܝܐ ܝܠܗ منطقي. ܗܘܝܬ ܒܣܝܡܐ ܪܒܐ ܪܒܝ ܡܩܠܣܐ. ܐܝܩܪܐ ܛܠܢ ܝܘܬ ܗܘܐ ܠܘܟ ܐܪܚܐ، ܩܘܒܠ ܛܝܒܘܬܐ ܪܒܬܐ. ܩܕܡ ܕܚܬܡܚ، ܡܚܘܒܐ ܕܩܠܣܘܬܘܟ ܚܕ ܡܡܠܠܐ ܐܚܪܝܐ. ܒܣܡܐ ܓܢܘܟ ܪܒܝ، ܘܟܒܢ ܕܐܡܪܢ ܬܐ ܟܠܝܗܝ ܚܙܝܢ̈ܐ ܕܝܢ، ܐܕܝܘܡ ܕܗܘܐ ܠܢ ܚܕ ܚܘܒܐ ܕܩܪܝܬܐ. ܐܢ ܗܘܐ ܟܬܒܐ ܛܪܦܝܐ ورقي، ܘܐܢ ܗܘܐ إلكتروني، ܟܒܥܬ ܩܪܘܚ ܟܒܝܪܐ. ܡܘܚܐ ܡܘܚܕܝ ܓܕ ܚܕ عضلة ܝܠܗ. ܗܕܡܐ ܟܒܥܬ ܡܦܠܚܘܚ ܠܗ. ܘܚ ܒܐܙܠܐ ܒܬܪ ܐܢܝ ܫܒܝܠ̈ܐ ܝܘܕܥܝ̈ܐ ܕܐܝܬܢ ܒܣܢܝܬܘܬܐ، ܠܐ ܝܘܚ ܒܩܪܝܐ ܟܒܝܪܐ. ܡܘܚܕܝ ܓܕ ܓܘܫܡܐ ܝܠܗ ܣܢܝܩܐ ܬܐ ܐܝܟܠܐ، ܗܘܢܐ ܣܢܝܩܐ ܝܠܗ ܬܐ ܩܪܝܢܐ. ܟܡܐ ܕܩܪܘܚ، ܟܡܐ ܕܩܪܘܚ ܠܐ ܝܠܗ ܡܠܝܢܐ. ܐܝܒܢ ܩܪܘܚ، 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 ܒܐܝܓܗ ܐܝܒܢ ܕܟܬܒܚ ܝܢ ܡܠܦܚ. ܦܐܟܡܐ ܝܘܚ ܣܢܝܩܐ ܕܩܪܘܚ. ܡܢ ܕܐܕܝ ܟܒܥܢ ܡܡܛܢ ܬܐ ܟܠܝܗܝ ܚܙܝܢ̈ܐ ܕܝܢ، ܕܐܕܝܘܡ ܕܗܘܐ ܠܗܝ ܚܘܒܐ ܬܐ ܩܪܝܢܐ، ܘܒܣܡܐ ܓܢܘܟܘܢ ܝܐ ܚܪܬܐ. ܐܡܝܢ. ܐܓܪܬܐ ܛܒܬܐ ܘܒܣܡܬܐ ܐܒܘܢܐ العزيز، ܗܘܝܬ ܟܒܝܪܐ ܒܣܝܡܐ، ܩܘܒܠ ܛܝܒܘܬܐ ܪܒܬܐ، ܕܐܗܐ ܐܝܩܪܐ ܕܩܡ ܝܗܒܬ ܠܢ ܕܗܘܐ ܠܘܟ ܐܪܚܐ ܚܒܝܒܐ ܓܘ ܕܐܗܐ ܚܠܩܬܐ. ܚܘܠܡܢܐ ܛܒܐ ܘܚܝ̈ܐ ܝܪ̈ܝܟܐ ܩܐ ܙܘܕܐ ܦܘܠܚܢ̈ܐ ܛܒ̈ܐ. ܗܠ ܢܛܪ ܒܣܝܡܐ ܪܒܝ. ܒܣܝܡܐ. ܚܙܝܢ̈ܐ ܡܝܩܪ̈ܐ، ܗܠ ܐܟܐ ܡܛܝܚ ܠܚܬܡܬܐ ܕܐܗܐ ܚܠܩܬܐ ܕܟܬܒܐ ܕܝܗܘܐ ܣܪܢܐ ܕܝܗ، ܝܗܘܐ ܐܗܐ ܐܣܚܬܐ ܐܘ ܟܪܘܙܘܬܐ ܕܡܪܩܘܣ، ܡܬܘܪܓܡܬܐ ܡܢ ܝܘܢܝܐ ܠܠܫܢܐ ܣܘܪܝܝܐ ܗܪܩܠܝܐ. ܣܒܪܢ ܩܢܐ ܠܘܟܘܢ ܚܕܟܡܐ ܡܘܕܥܢܘܬ̈ܐ، معلومات، ܐܡܪܚ ܛܒ̈ܐ ܘܒܪܝܢܬܐ ܝܠܗ ܕܗܘܝ ܚܕܬ̈ܐ، ܘܗܠ ܚܠܩܝ̈ܬܐ ܐܬܝܢ̈ܐ ܩܒܠܘܢ ܚܘܒܢ ܘܐܝܩܪܢ، ܦܘܫܘܢ ܒܫܝܢܐ ܘܫܠܡܐ.